གཞོན་ནུའི་འགྲན་ཞུགས་ཨང་རྟགས་11པ་གར་སྟེགས་སུ་ཕེབས་རོགས། འདིར་བཞུགས་ཀྱི་དཔྱད་འདེམས་དགེ་རྒན་རྣམ་གཉིས་དང་ཐག་ཉེ་རིང་ཀུན་གྱི་ལྟད་མོ་བ་ཡོངས་ལ་ཁམས་བདེ་ཞུ། ང་ཕ་ཡུལ་རྨ་ཆུ་ནས་ཡོང་བའི་འགྲན་ཞུགས་ཨང་རྟགས་11པ་ཚེ་རིང་བཀྲ་ཤིས་ཡིན། ངའི་ལེན་བྱའི་དཀྲོལ་ལེན་གྱི་ཁ་བྱང་ལ་དུང་འཕྲིན་ཟེར། བཀའ་དྲིན་ཆེ། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་11པ་འདི་དཔྱད་བརྗོད་རེ་སྤེལ་རོགས། དགོངས་དག་ཁྱེད་གཉིས་ཀྱིས་གོ་ནོ་མཚམས་བཅད་བཏང་ཟིག་ག། སྐྱོན་མེད་གི། སྐྱོན་མེད་གི། ད་ང་གཉིས་ཀྱིས་ཁ་རྩང་ར་ང་འདི་ན་སྔོན་འགྲོ་གི་སྦྱོང་བ་ཡོད་གོ་དུས་ར་ཅིག་བལྟས་ཡོད་ནི་རེད། དེ་གི་དེ་རིང་ཡང་ཅིག་བལྟས་ཡོང་ན་ཡང་ཞིག་ཁ་རྩང་དེ་རིང་གཉིས་ཀ་འགྱུར་ལྡོག་ཆེན་པོ་བྱུང་ནི་ཉིན་རེ་ཐོན་ན་འདི་ང་གཉིས་བློར་རྒྱག་ག་འདི་ཁ་རྩང་དུ་མ་རེད་པ་བསམ་གྱི་པོ་གི་ཡང་དེ་ཡིན་མིན་ཐག་གི་ཆོད་གོ་ནི། ཞིག་ཁ་རྩང་དེ་ན་ངོ་མ་དེ་རིང་ཇེ་བཟང་སོང་གི། ཁ་རྩང་རྡུང་ནོ་སྤྱིར་ན་ར་ཞིག་རྡུང་ནོ་ད་ངོ་མ་ཧྲ་གི། ཁ་རྩང་ར་ཞིག་ལྷོ་མོ་ཅིག་རྡུང་ནོ་གི་དྲག་ཞན་འདྲ་ཡོད་ཡིན་ག་ལྷོད་ཆ་དེ་ཡམ་སུ་ཧྲ་གི། བླངས་ནོ་ལ་ཁ་ནས་ཁ་རྩང་ར་དེ་རིང་གཉིས་ཀྱི་བར་ར་ཞིག་ལྡབ་འགྱུར་ཟིག་ཇེ་བཟང་སོང་གི། ཁ་རྩང་གི་ངག་ར་དེ་ཅིག་ཅིག་ཟིག་དེ་མོ་ཟིག་ཡོང་གི་མེད། ད་དང་བོ་ཡིན་ན་ར་ཅིག་ང་རང་གི་བསམ་ཚུལ་ནི་མི་འདང་ས་བོ་ངག་རེད་བསམ་གི། ཁྱོད་ངག་གི་ཁྱོད་རང་གི་སྐད་དེ་ཚང་མ་དང་བོ་ཕྱི་ཚོ་ཅིག་མཛེས་པ་ཚང་མ་ཅིག་ངོམ་ཐུབ་གི་མེད་གི། རྡུང་ལེན་འདི་ད་ངག་འདི་ཞིག་གལ་ཆེན་རེད། ད་ཐོག་དང་རྡུང་ལེན་རིགས་འདི་དེ་ཡི་ལྟར་ཡོང་ནི་རེད། ངག་དང་སྐད་གཉིས་ཀྱི་ནང་གི་དང་ངག་ཅིག་གཙོ་བོར་ཡོང་བས། དེ་ཡི་ལྟར་སོང་ནོ་སྟབས་ཀྱི་རྡུང་ལེན་གྱི་ནང་ང་ངག་གི་ཅིག་མ་འདང་དུས་ལྷག་ཏུ་ཅིག་ཟིག་དེ་གནོད་པ་འདི་འདྲ་ཡོད་གི་བསམ་གྱི་ཟིག་རེད། ཡིན་ན་ཡང་ཁ་རྩང་ལས་དེ་རིང་ཞིག་གི་ཇེ་བཟང་སོང་གི། ཐུགས་རྗེ་ཆེ། རྒན་གསང་བདག་ལགས། རེད། གོང་གི་བསམ་འཆར་དང་གཅིག་མཐུན་རེད། ད་ཁྱེད་རང་གི་ལེན་གོ་ནོ་སྐད་ར་ཞིག་ཡག་གི། ཡག་གི་ར་ད་རུང་ངག་གི་རྒྱན་ཆ་རེ་གཏོང་ཐུབ་རྒྱུ་ན་ད་ཞིག་ཧྲ་གི། དེ་དག་དེ་ད་གོང་ནས་རྒན་ཁོ་ཚང་གི་ར་བཤད་གོ་ནོ། ངོ་མ་དེ་རེད། ཁྱེད་ངག་གི་ད་བང་རང་གི་རྒྱན་ཆ་རེ་གཏོང་ཐུབ་རྒྱུ་ན་ད་ཞེ་གི་ཧྲ་གི། དེ་འཕྲོ་ད་ཁྱེད་སྒྲ་སྙན་ལ་ཁྱེད་སྐད་ལ་འདི་ཚང་མ་འདྲེས་ནོ་ཞེ་གི་འོས་འཚམ་རེད། ཐུགས་རྗེ་ཆེ། དེས་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་11པ་འདི་གི་རྒྱལ་ཕམ་གི་སྟེང་ཐག་གཅོད་རོགས། ཨོ་ཡ། ད་གོང་ནས་དགེ་རྒན་གིས་ར་གསུང་གོ་ནོ་དེ་རེད། སྤྱིར་ཡིན་རྒྱུ་ན། ངག་གི་ལ་ཁ་ནས་ཞན་ཆ་ཙིག་ཟིག་ཡོད་གི། ཡིན་ན་ཡང་ད་ཙིག་ཟིག་འཕེལ་རྒྱས་གཏོང་དགོས་ན་ར་ཅིག་གཏོང་ཐུབ་ནོ་རེད་ཟེར་རྒྱུ་ར། དེ་ཕྱོགས་ག་ཞིག་འབད་པ་ཡེད་རྒྱུ་ན། ཡིན་ན་ཡང་ཁ་རྩང་དེ་རིང་གཉིས་ཀྱི་ཅིག་ཇེ་བཟང་སོང་ནོ་གི་ཞིག་གི་ཅིག་མངོན་གསལ་དོད་པོ་གི་ཞིག་གི་ཇེ་བཟང་སོང་གི། དེ་གི་དགེ་རྒན་གིས་ར་ཞིག་གི་ཧྲ་གི་སྐོར་བལྟས་ན་ད། རབ་འདིར་ཁྱོད་རྟེན་འབྲེལ་ཞུ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་11པ་ཚེ་རིང་བཀྲ་ཤིས་ཡིན་རྒྱུ་ན། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་འདིའི་ཁྲོད་ནས་འགྲན་རྒྱལ་བྱུང་སྟེ་དང་བསྐྱར་འགྲན་ལ་ཞུགས་པའི་གདན་ཐོབ་དཔང་ཡིག་བླངས་ཏེ། ད་ཚང་མས་ཡང་བསྐྱར་དགའ་བསུ་ཟིག་ན་ཆི་མོ་རེད། ཐུགས་རྗེ་ཆེའོ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་11པ་ཚེ་རིང་བཀྲ་ཤིས་ཕྱིར་ར་གར་སྟེགས་སྟེང་ཕེབས་པ་འདི་ལ་ཡང་ཁ་བརྡ་ཟིག་ཡེད་རྒྱུ་ན། ཡ། མྱི་མི་གོ་དུང་གི་སོར་སྒོ་ཅན། མགོ་སྐྱ་ལོ་ཚ་ལ་མང་ང་ཅན། ལག་དཔང་ཡིག་ཐོབ་ན་ཨེ་དགའ་གི། ད་ཞེ་གི་ཅིག་དགའ་གོ། སྤྱིར་གི་འགྲན་བསྡུར་རྡུང་ལེན་འགྲན་བསྡུར་ཟིག་མཚོན་ནས་བརྗོད་རྒྱུ་ན། ད་བོད་ཁམས་ནས་ཆེས་ཚད་ཐིག་མཐོ་ནོ་གར་སྟེགས་རེད། དེ་སྟབས་གི་ད་སེམས་ཚོར་ཞེ་གི་སྐྱིད་པོ་རེད། ནང་སྒོས་སུ་ད་རང་ཉིད་ལ་ཤ་ཚ་ཞིང་སྙིང་ཉེ་བའི་རྒྱབ་སྐྱོར་བྱེད་མཁན་དག་གི་རེ་བ་སྟོང་ཟད་དུ་གཏོང་མ་དགོས་ནོ་ངོ་མ་དགའ་གི། ངོ་མ་དགའ་གི། ངོ་མ་དགའ་གི། ད་འདི་ཧང་གི་ཚད་ཐིག་མཐོ་བའི་གར་སྟེགས་ཟིག་མེད་ནི་སྟབས་གི། སེམས་ཚོར་ངོ་མ་སྐྱིད་པོ་རེད། སེམས་ཚོར་འགྲིག་ད་ག། ཀི་རིང་ཡ། རྟེན་འབྲེལ་ཞུ། དེ་ན་བསྐྱར་འགྲན་ལ་ཞུགས་རྒྱུ་འདི་གྲ་སྒྲིག་ཟིག་ཡག་པ་ཟིག་བྱོས། རྟེན་འབྲེལ་ཞུ། ཡ། གྲོགས་རྣམ་པ། ཟས་མཆོད་ཁ་མེད་ན་ཟ་སྲོལ་མེད་ར། གཏམ་ཀི་རེ་མེད་ན་བཤད་སྲོལ་མེད་ཟེར་ར། དེ་གི་ང་ར་བཤད་ནི་ཟིག་བཞག་བཏང་ན། ཁ་མཚར་རྩེད་མོ་ཟིག་བཤད་ལས་བསྡད་བཏང་ངས་ཁྲོམ་པ་དགོད་གི་འཇུག་རྒྱུ་ཟེར་གོ་ནི་རེད། གོང་གི་འགྲན་ཞུགས་པ་འདི་གཙོ་བྱས་བསྡད་བཏང་ངས་ལྟད་མོ་བ་རྣམ་པ་བསམ་འཆར་ཟིག་མེད་ལ། ཐུགས་རྗེ་ཆེ། ཁྱོད་ཚོ་བསམ་འཆར་མེད་བཏང་རེད། ད་ངས་ཁྱེད་ཚོ་ཐུགས་རྗེ་ཆེ་ཞུས་ནི་ཡིན་གོ། གཞུག་ནས་འགྲན་ཞུགས་ཨང་རྟགས་12པ་གར་སྟེགས་སུ་ཕེབས་རོགས། ཨོ། འདིར་བཞུགས་ཀྱི་དཔྱད་འདེམས་དགེ་རྒན་དང་ལྟད་མོ་བ་རྣམ་པ། ཁྱེད་རྣམ་པའི་སྐུ་ཁམས་བཟང་། ང་ནི་ཀླུ་ཆུ་འགྲན་ཁུལ་ཐོན་པའི་འགྲན་ཞུགས་ཨང་རྟགས་12པ་བྱམས་པ་སྐྱབས་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་ལ་གཡང་འཛོམས་སྐྱིད་ཟེར། བཀའ་དྲིན་ཆེ། ཕ་ཡུལ་ཕྱུག་མོ་འོད་མའི་མཚོ་མོ་རེད། མཚོ་ཁའི་མེ་ཏོག་འཛུམ་མེར་བཞད་ནོ་ཡི། ཁྱོད་ནི་མཚོ་ལ་ནང་གི་ཡིད་བཞིན་ནོར་ཡིན། ཡུལ་ལུང་ལང་ཚོ་མཚོ་བྱུང་ལྷ་མོ་འདྲ། བུ་མོ་གཡང་འཛོམས་སྐྱིད། འོ་མི་ཡུལ་གྱི་ལྷ་མོ། ཕ་ཁྱིམ་མེས་པོ་གཡང་གཞིའི་སྒོ་བརྒྱད་ཡིན། རྟ་ནོར་ལུག་གི་ཚོམ་བུ་བཀལ་ནོ་ཡི། ཁྱོད་ནི་གཡང་ཁྱིམ་སྐྱིད་གི་གཞི་མ་ཡིན། བྱམས་བརྩེའི་འཛུམ་བག་རྗེ་བཙུན་སྒྲོལ་མ་འདྲ། བུ་མོ་གཡང་འཛོམས་སྐྱིད། འོ་མི་ཡུལ་གྱི་ལྷ་མོ། འཇིག་རྟེན་འཁོར་བ་ཡུལ་གྱི་མི་ཐག་ཡིན། བརྩེ་ ཐག་ཉེ་བའི་རི་མོ་ཡག་ཁྱོད་ནི་འཕྲེད་གཞུང་འཚོ་བའི་རི་ན་ཡིན་ཏེ། གཞུང་དྲང་ཐང་གི་མ་ཨ་ཅེ་འབྲུག་མོ་འདྲ། བུ་མོ་གཡང་འཛོམས་སྐྱིད། འོ་མི་ཡུལ་གྱི་ལྷ་མོ། བུ་མོ་གཡང་འཛོམས་སྐྱིད། འོ་མི་ཡུལ་གྱི་ལྷ་མོ། འོ་མི་ཡུལ་གྱི་ལྷ་མོ། རེད། འགྲན་ཞུགས་ཨང་རྟགས་11པ་གི་ངོ་མ་གཞས་སྙན་མོ་དག་བླངས་ཐལ། ཁྱེད་ཆོས་བལྟས་ན་དེ་མོ་ཟིག་ཨེ་རེད། གླུ་འདི་མོ་སྙན་མོ་ཟིག་བླངས་བཏང་ད། དཔྱད་འདེམས་དགེ་རྒན་རྣམ་པ་གཉིས་ཀྱི་ལག་ནས་རྒྱལ་ཕམ་གོ་ཁ་ཡིག་འདི་མ་ཐོབ་ན་ར། བུ་མོ་གཡང་འཛོམས་གཅིག་གི་གོ་སོང་བར་ས་ཚོ་ཁིར་གེ་དགའ་རྟགས་གཞན་པ་ཟིག་སྟེར་ན་ར་ཐང་། རེད་ལ། ངོ་མ་སྙན་མོ་བླངས་ཐལ། སྐབས་ཐོག་འདི་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་གླུ་གཞས་འདི་ར་འགྲན་ཞུགས་རྡུང་ལེན་པ་འདི་ཆི་གི་བཤད་རྒྱུ་ཡོད་གི། ཁྱེད་ཅིག་ལྟ། ཨོ་ཡ། མདོ་འཛིན་པ་གི་ང་གཉིས་ཀ་བ་གི། ཁྱོད་རྒྱལ་ཁ་ཐོབ་གི་མ་བཅུག་ན་མི་འགྲིག་ནི་ཟིག་གི་བཏང་དང་ད། རེད་རེད་ད། ཁ་སང་དེ་ན་དེ་རིང་ཞིག་ཇེ་བཟང་སོང་ཞིག་ཁ་སང་རྡུང་ནོ་ལ་ཁ་ཅིག་ཅིག་འགྲིག་གི་མེད་ད་ཅེས་བཤད་ནོ་དེ། དེ་རིང་ཞིག་ཇེ་བཟང་སོང་གི་ཡིན་ན་ར། ད་རྡུང་ནོ་དག་ཆ་ལ་ཁ་ན་དྲི་མ་རེད། ནང་གི་མེད་ས་ཡར་མར་ར་སྐུད་པ་ཡར་མར་ར་རྒྱག་གོ་ས་དེ་མོ་རེ་ཡོད་གི། དེ་ཞིག་མཉམ་འཇོག་གོ་གི་དེ་ཁི་ཟིག་རེད། དེ་གི་བླངས་ནོ་ལ་ཁ་ནི། ངག་གཏོད་རྒྱུ་ལ་ཁ་ནི་འདར་གཏོད་ལས་སྐད་གི་ངར་སྐད་ཀུན་ཏུ་ཁེ་རེ་ཡོད་གི། སྙན་ཆ་ཟིག་ཡིན་མིན་ང་མཚོན་ན་དེ་ར་མི་ཤེས་ཟེར་གྱི་ར། ཟེར་དུ་ཀུན་ཏུ་ཅི་མོ་ད་དེ་སྙན་མོ་ཟིག་མིན་མི་ཤེས་གི། ངོ་མ་ཡིན་སྒྱུ་རྩལ་གི་ངེས་དོན་ནི་དེར་ཞིག་སྒྱུ་རྩལ་གི་མྱིག་གིས་བལྟས་ན་ད་ཡང་དེ་ཅང་བཤད་རྒྱུ་མེད་ན་ཐང་ན། སྙན་པ་ཀུན་ཏུ་ར་སྙན་པ་དང་མི་སྙན་པ། མཛེས་པ་མི་མཛེས་པ། དཀར་པོ་ནག་པོ་གི་འདི་ཚང་མ་ང་ཚོ་མྱི་ཚང་མ་ལ་ཅིག་ཙིག་ཟིག་ཐུན་མོང་གི་ལྟ་ཚུལ་ཡོད་ནི་རེད། སྙན་པའི་ཐད་ནས་བཤད་རྒྱུ་ན། སྙན་མི་སྙན་ཐད་ནས་བཤད་རྒྱུ་ན། ལང་དང་ཟ་ཐད་ནས་བུ་མོ་ཟེར་ན་ཅིག་ཡག་སྣང་དེ་ར་མི་སྟེར་གི། ང་རང་ག་མཚོན་ན་ཟེར་གྱི་རེད་གོ། འོན་ཀྱང་ཐུག་གི་རེད། ཁྱོད་རང་གི་གནད་དོན་འདྲ་མ་རེད། ད་དེ་སྤྱིར་ན་བརྩམས་ཆོས་འདི་ལྟ་ཡིན་ཐལ། དེ་ཡིན་ན་ཡང་ཁིར་ཀ་ཡང་བརྩམས་ཆོས་ཁིར་ཀ་སྒྱུ་རྩལ་གི་ངོས་ཐད་ནས་ལྟ་ཚུལ་ཡོད་ན་ཐང་། ཡིན་ན་ཡང་སྙན་ཆ་འདི་མྱི་ཚང་མ་ཙིག་ཟིག་འདྲ་འདྲ་ཡིན་ནི་རེད། འོ་འདི་སྙན་མོ་ཟིག་རེད། འདི་སྐྱོ་བོ་ཟིག་རེད། འདི་སྡུག་པོ་ཟིག་རེད། འདི་དེ་ཁྱོད་དགའ་སྐྱོ་ཆགས་སྡང་གི་ཚོར་བ་དེ་ཕལ་ཆེར་ཙིག་ཟིག་མ་མཐའ་ར་གཞི་གཅིག་ཡིན་ནི་རེད། དེ་སྟབས་གི་དེ་ཅིག་དེ་མོ་སྙན་ཆ་ཟིག་འདི་མི་ཤེས་གི། དེ་གི་ངག་གི་འགུལ་སྟངས་ལ་ཁ་ནས་ང་མ་དེ་ད་སོ་ར་ངས་ད་ཅི་བཤད་གོ་ནོ་ཡིན་ན་ཟིག་དེ་ངོ་མ་དེ་མོ་སྙན་མོ་ཟིག་མ་རེད། དེ་རང་གི་ར་ཞིག་ཅི་ཤེས་ཀྱི་རེད། ཁྱེད་རང་གི་འདང་རྒྱབ་ར་ཟིག་ར། ཡིན་ན་ཡང་སྤྱི་ཁྱབ་ཀྱི་བླངས་ནི་ངོ་མ་ཧྲ་གི། ཁྱེད་ཀྱི་སྔོན་གྱི་ཁིར་གི་བརྩམས་ཆོས་ར་འདི་ཡིན་ད་ཞིག་དེ་ལྟ་བུ་དེ་ཡན་ཟིག་བླངས་མེད་ན་ཞིག་གི་ཕལ་ཆེར་དེ་མོ་བླངས་གི་ཞིག་ཡག་པོ་ལེན་གི། རེད། དགེ་རྒན་གྱིས་གསུང་གོ་ནོ་གོ་ས་ཟེར། རྗེས་མ་བུ་མོ་ཟེར་གོ་རེ་བུ་མོ་མ་ཟེར་ར་བུ་མོ་ཟེར་གཏོང་གོ། རེད། རྒན་གསང་བདག་ལགས། རེད། ད་གོང་གི་བསམ་འཆར་དང་གཅིག་མཐུན་རེད། སྤྱིར་ཡིན་གྱི་ན་ཁྱོད་ལན་སྐོར་ཐ་ཚོ། དབྱངས་ར་ཚིག་གི་སྦྱོར་བ་འདི་གི་ལ་ཀ་ནས་ད་ཞེ་གི་ཞིབ་ཏུ་བསམ་བློ་གཏོང་ས་ཙིག་ཟིག་མང་གི། ལྷག་པར་དུ་ཁྱོད་ཚིག་གི་སྦྱོར་བ་ལ། དབྱངས་འདི་ཚིག་ལ་དབྱངས་ཀྱི་སྦྱོར་བ་གི་ནང་ནས་འོས་མཐུན་ཡིན་མིན། ཚད་ལྡན་ཡིན། ཅི་ཟེར་གོ་ནི་ར། ཁིར་ཀ་ཧ་ཅང་ཐལ་ལ་ཟེར་གོ་ནི་ར། ཧ་ཅང་ཐལ་ན་སྐྱོན་དུ་འགྱུར། ད་དེ་ཅིག་ཚད་དང་ལྡན་པ་ཡིན་ན་ད་ཙིག་ཟིག་ཧྲ་གི། དེ་ནོ་ཅང་གི་དེ་ལ་ཀ་ནས་རང་གི་ཚོད་འཛིན་ཡེད་རྒྱུ་དེ་གཙོ་བོ་རེད། རེད། ཐུགས་རྗེ་ཆེ། མཚམས་འདི་ནས་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་11པ་འདི་ལ་རྒྱལ་ཕམ་གྱི་སྟངས་རྟགས་གཅོད་རོགས། ཡིན་གྱི་ན་ཡོད་ནོ་གི་བུ་མོ་གཡང་འཛོམས་ཁྱེད་ཚང་མས་དགའ་བསུ་ཞུ། རེད། བཀའ་དྲིན་ཆེ། ཨོ་ཡ། དེས་ན། ད་གོང་ནས་ཁྱོད་སྐྱོན་ཟིག་ར། སྐྱོན་ཟིག་ན་ར་རང་གི་བསམ་ཚུལ་ར། བསམ་ཚུལ་ས་ཆ་ཚིག་དགེ་རྒན་གི་ར་གསུངས་ནོ་དེ་རེད། ང་ཡིན་ན་དེ་རེད་ཞིག་དེ་ལ་ཁ་ནས། ཡིན་ན་ཡང་སྤྱི་ཁྱབ་ཀྱི་གླུ་གི་ལ་ཁ་ནས་ཡང་ངོ་མ་ཡག་པ་བླངས་ཐལ། དེ་གི་ད་གོང་ནས་མདོ་འཛིན་པ་གི་བཤད་གོ་ནོ་འོར་ཁ་བུ་མོ་ལུག་བུ་མོ་མ་ཟེར་ར་བུ་མོ་ཟེར་ཡ་ད་ཞིག་གི་ཆེད་དུ། བུ་མོ་ཟེར་གོ་ར་ད་བུ་ལེན་པ་དགོས་ས། ཨོ་ཡ། ལ་དེ་ཡིན། དེས་ན་དེ་རིང་ཁྱོད་རྟེན་འབྲེལ་ཞུ། མ་འོངས་པ་ན་ཁྱེད་ཞིག་གི་དེ་བཟང་ཅི་ལག་ཐག་གི་རེ་བ་ཡིན། རེད། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་12པ་འདི་གིས་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་འདིའི་ཁྲོད་ནས་བུ་མོ་གཡང་འཛོམས་སྐྱིད་ཟེར་ནི་ཟིག་རྩོམ་པོ་ཟིག་བླངས་ད་བཏང་ངས། དགེ་རྒན་རྣམ་པ་གཉིས་ཀྱིས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་གནང་ད། ཨ་ཆོ་ཚང་མས་ཁིར་གེ་རྟེན་འབྲེལ་ཞུ། རེད། འགྲན་ཞུགས་ཨང་རྟགས་12པ། ད་ལྟ་སོ་མ་དགོང་ན་རྒན་ཁོ་བསྟན་ལགས་ཀྱིས། བུ་མོ་ཟེར་གོ་རེ་གདངས་ཆི་ཡོང་གོ་འདུག་ཁྱོད་བཤད་བཏང་ནོ་ཅི་ཨེ་གོ་ད། ཁྱོད་ངར་ཙ་བོ་ཁྱོད་ངར་ཆག་གོ་ནོ་མ་རེད། རེད། སྐབས་ཐོག་འདི་ཁྱོད་ད་སོ་མ་དགེ་རྒན་ཁོ་བསྟན་ལགས་ཀྱིས་གསུང་གོ་ནོ་བུ་མོ་ཟེར་གོ་རེ་གདངས་ཆི་ཡོང་གོ་ཟེར་གི་ཅི་དེ་ལད་མོ་ཟིག་བྱོས། ཁྱོད་རང་གི་གདངས་ད་ལྟ་ར་མ་ཡོང་བ་དགེ་རྒན་ཁོ་བསྟན་གིས་བཤད་གོ་ནོ་དེ་སྐད་ཅིག་ཤོད། རེད། ཁིར་གེ་ཙི་གེ་ཟིག་འཚབ་གོ་གི། དེ་གི་ན་སྐབས་ཐོག་འདི་ཁྱོད་རང་ཉིད་ཀྱི་སེམས་ཚོར་ཟིག་བཤད་ན། ཨོ། དེ་གི་དྲིན་ཆེན་ཕ་མ་གཙོ་བྱས་པའི་འདི་ཞིག་གི་དཔྱད་འདེམས་དགེ་རྒན་དང་ལྟད་མོ་བ་རྣམ་པས་སྙིང་ཐག་པ་ནས་ཐུགས་ཁུར་རྒྱབ་སྐྱོར་དང་ཐུགས་ཁུར་གནང་ནོ་སྙིང་ཐག་པ་ནས་བཀའ་དྲིན་ཆེ། རེད། བཀའ་དྲིན་ཆེ། རྟེན་འབྲེལ་ཞུ། གཞུག་ནས་འགྲན་ཞུགས་ཨང་རྟགས་13པ་གར་སྟེགས་སུ་ཕེབས་རོགས། བཀུར་འོས་པའི་འདིར་བཞུགས་ཀྱི་དགེ་རྒན་རྣམ་གཉིས་གཙོ་མཛད་པའི་འདིར་བཞུགས་ཀྱི་ལྟད་མོ་བ་རྣམ་པ། དེ་མ་ཚད་པའི་ཐད་གཏོང་ཡུལ་དངོས་ན་གཟིགས་པའི་ལྟད་མོ་བ་རྣམ་པ་ཚང་མ་སྐུ་ཁམས་བཟང་། ང་ནི་འགྲན་ཞུགས་ཨང་རྟགས་13པ་ཕ་ཡུལ་རྨ་ཆུ་ནས་ཐོན་པའི་རྡུང་ལེན་པ་བཟོད་ཐར་ཡིན། ངའི་རྡུང་ལེན་ཁ་བྱང་ང་སྨོན་ལམ་ཟེར། བཀའ་དྲིན་ཆེ། གངས་དཀར་རི་དྭགས་ལ་རྒྱལ་བ་འདི། བོད་མགོ་ནག་ཚོ་སྲུང་བའི་ལྕགས་རི་ཡིན། གངས་མཐོན་པོའི་རྩེ་གོང་མ་ནས། ངག་སྙན་མོའི་གླུ་གསུམ་ལྟ་བུ་ལ་སུ་ལེན། གླུ་དང་ངོ་ཡི་གངས་ཅན་མི་བོ་ལེན། གླུ་གཉིས་པ་མཁས་འཛིན་སོ་ཆེན་ཡིན་པོ་ལེན། གླུ་གསུམ་པ་ཤེས་རིག་སོ་སྒྲོན་མེ་ལེན། ཡུལ་རིག་སྟོབས་འཕེལ་བའི་སྨོན་ལམ་འདེབས། ཐང་ཆེ་བོ་ཀུན་དང་བ་འདི། བོད་མགོ་ནག་ཚོ་སྐྱོང་བའི་ས་ཡིན། ཐང་ཆེ་བོའི་དབང་སྟོད་གོང་མ་ནས། ངག་སྙན་མོའི་གླུ་གསུམ་ལྟ་བུ་ལ་སུ་ལེན། གླུ་དང་ངོ་ཡི་རྐང་བཞི་ཞིག་ལ་ལེན། གླུ་གཉིས་པ་འབྲུ་དྲུག་ཚོ་ཞིང་ལ་ལེན། གླུ་གསུམ་པ་ཚན་རྩལ་ཚོ་རིག་པར་ལེན། ཡུལ་རིག་སྟོབས་འཕེལ་བའི་སྨོན་ལམ་འདེབས། ཆུ་གཙང་བོ་ལྷུང་ལྷུང་འབབ་པ་འདི། བོད་མགོ་ནག་ཚོ་འཚོ་བའི་བདུད་རྩི་ཡིན། ཆུ་གཙང་བོ་ཆུ་མིག་མགོ་མ་ནས། ངག་སྙན་མོའི་གླུ་གསུམ་ལྟ་བུ་ལ་སུ་ལེན། གླུ་དང་ངོ་ཡི་དྲིན་ཆེན་ཕ་མ་ལེན། གླུ་གཉིས་པ་ན་མཉམ་སུ་སྤུན་ཟླ་ལེན། གླུ་གསུམ་པ་འདིར་བཞུགས་སུ་གྲོགས་པོ་ལེན། སྐུ་ཡུན་རིང་བརྟན་པའི་སྨོན་ལམ་འདེབས། གླུ་གསུམ་པ་འདིར་བཞུགས་སུ་གྲོགས་པོ་ལེན། སྐུ་ཡུན་རིང་བརྟན་པའི་སྨོན་ལམ་འདེབས། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་13པ་འདི་དཔྱད་བརྗོད་རེ་སྤེལ་རོགས། ཨོ་ཡ། འགྲན་ཞུགས་པ་བཟོད་ཐར། ཞེ་གི་རྡུང་ནོ་ཞེ་གི་བྱང་ཆ་ཡོད་གི། སྐད་ལ་ཞེ་གི་ཡག་པ་ཡོད་གི། ད་ང་རེ་བ་ཟིག་ཡོད་ནོ་ཁྱོའི་སྐད་དེ་ད་ཅིག་རང་གི་ངག་གི་ད་རུང་ཟུར་རྒྱན་ཟིག་ཡོད་ཀྱི་ན་ད་ཞེ་གི་ཧྲ་གི། ད་ཁྱོའི་ངག་གི་ལ་ཀ་ནས་ད་རུང་དེ་མོ་ཟིག་ཅིག་ཐོན་ཐུབ་གོ་མེད་གི། རྗེས་ཕྱོགས་ནས་དེ་ལ་ཀ་ནས་ད་རུང་རང་གི་ངག་གི་རྒྱན་ཆ་རེ་གཏོང་ཐུབ་ཀྱི་ན་ད་ཞེ་གི་ཧྲ་རྒྱུ་རེད་འདོད་ཀྱི་དེ་མོ་ཟིག་རེད། དེ་ཡན་ཆད་ནས་ཁྱོད་ དབུགས་ཙི་གེ་ཟིག་འཚབ་བཏང་ན་སྐད་ཙི་གེ་ཟིག་འདར་ཤེད་ཙི་གེ་ཟིག་ཆེ་གོ་གི། དེ་ལ་ཀ་ནས་ཞིབ་ཏུ་བསམ་བློ་རེ་བཏང་ན་ཙི་གེ་ཟིག་ཧྲ་རྒྱུ་རེད་འདོད་ཀྱི། དེ་དག་དེ་ང་རང་གི་བསམ་འཆར་ཡིན། ད་ཁྱེད་བླངས་ནོ་ཡིན་ན་ཞེ་གི་ཚིག་ཙི་གེ་ཟིག་མང་གི། ཞེ་གི་ཚིག་ཙི་གེ་ཟིག་མང་གི། ཚིག་མང་ན་མཚམས་མཚམས་ན་བློ་མི་འཇུག་རྒྱུ་ར་དེ་མོ་ར་ཡོད་ནི་རེད། ད་དེ་ཡི་སྟེང་ན་ཚིག་མང་ན་ད་འདི་ཞེ་གི་བློ་བྱང་རྒྱུ་གཙོ་བོ་ཟིག་རེད། ཐུགས་རྗེ་ཆེ། རྒན་ཁོ་བསྟན་ལགས། ཨོ་ཡ། རྡུང་ལེན་མཁན་བསོད་ཐར། ཞེ་གི་ཡག་པ་བླངས་ཐལ། ད་རྒན་དཔལ་མགོན་ན་བཤད་རྒྱུ་བཟོ་ནོ། རྡུང་ལེན་སྐོར་འདི་ཙི་གེ་ཟིག་ཐིག་གི་འདྲ་མོ་ཡིན། ཙི་གེ་ཟིག་སྐྱིན་པོ་ཡོང་དགོས་ཟེར་ར། ལྷག་པར་དུ་ཚིག་མང་ང་ཅན་པོ་འདི་ཅན་པོ་ཡང་ཙི་གེ་ཟིག་མང་ང་ཅན་པོ་འདི་དེའི་སྐྱིན་པོ་ཡི་བླངས་ན་ཡག་གི། ཞེ་གི་ཅིག་ཡང་ཅིག་ལེན་སྟངས་ཟིག་ཁྱོད་རང་ཉིད་ལ་འཚམ་ནས་ཞེ་གི་ཡག་པ་ཟིག་བླངས་ཐལ། དེ་གི་བར་ནས་ཙི་གེ་ཟིག་ཚིག་ཅིག་གཅིག་གོ་ནོ་འདི་ད་གོང་ནས་དགེ་རྒན་གིས་གསུང་གོ་ནོ་དེ་རེད། ཚིག་ཙི་གེ་ཟིག་མང་སོང་ནི་རེད། དེ་གི་ཅིག་འཚབ་བཏང་ནི་རེད། ཙི་གེ་རེད། ཅིག་བར་ནས་ཅིག་འཆུག་སོང་ས་རེ་ཡོད་ཐལ། དེ་མ་གཏོགས་སྤྱི་ཁྱབ་གི་ཞེ་གི་ད་ཡང་ད་རྙིང་བ་རེད། ད་མྱི་ཚང་མས་ཞེ་གི་ལྟད་མོ་བ་ཚང་མས་མྱི་སུ་ཡིན་ན་ར་ད་འདི་ཅིག་གོ་ནི་རེད། དེ་སྟབས་གི་ཅིག་ཁིར་གི་རྩ་བའི་ཅིག་ཁིར་གི་ལ་ཀ་ན་སྙན་ཆ་རེ་ཡོད་ནོ། ཁིར་གི་ཁྱད་ཆོས་རེ་ཡོད་འདིར་བཀའ་བཟོ་ཞེ་གི་ཐོན་འདུག་གི་བསམ་གི། ཅིག་ཡག་པ་བླངས་བཏང་ཐལ། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་13པ་འདི་གི་རྒྱལ་ཕམ་གི་གཏན་ཐག་གཅོད་རོགས། ཨོ་རེད། དེ་ན་ད་གོང་ནས་དགེ་རྒན་གིས་གསུང་གོ་ནོ་དེ་རེད། ཅིག་ཚིག་རེ་ནོར་སོང་ནོ་འདི་མོ་ཡོད་གི། ཡོད་ན་ར་ད་སྔོན་ཆད་བཤད་ནོ་དེ་ཡིན་ནི། རྡུང་ལེན་འགྲན་བསྡུར་འདི་ལྟ་བུ་ཟིག་བསྡུ་གོ་ནོ། ཁེ་རེ་ཅང་ཚོང་རིག་གི་ཅང་སྐྱེ་ཆེད་དུ་དེ་མོ་ཅང་ཡིན་ནི་མ་རེད། སྤྱིར་ན་ར་ཉི་མ་གཉིས་གསུམ་ཟིག་ག་བལྟས་ནང་ནས་ཅིག་ཡོད་གི། བྱང་ཆ་ཆི་ཟིག་གི་ཕྱོགས་ནས་ཡིན་ན་ཅིག་ཙི་གེ་ཟིག་སྤྱི་ཁྱབ་གི་ཅིག་ལྟ་དགོས་ནི་རེད། དེ་ནང་ན་ད་དེ་རིང་རྒན་གསང་བདག་ར་ང་གཉིས་གཅིག་ཁ་ཡིན་ནོ་ཡིན་ན་ཅོ་རྟེན་འབྲེལ་བྱེད་ཆོག་གོ་སྐབས་ཟིག་སྟེར། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་13པ་འདི་ཡིན་གྱི་ན། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་འདི་ནས་འགྲན་རྒྱལ་བྱུང་བསྡད་བཏང་ངས། བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་ཐོབ་ཐལ། ཚང་མས་ཡང་བསྐྱར་དགའ་བསུ་ཟིག་ན་ཆི་མོ་རེད། ཡ། ལྟད་མོ་བ་ར་ཅིག་ཆད་གོ་ནི་མིན་ན། ཡང་བསྐྱར་དགའ་བསུ། ལྟད་མོ་བར་ག་ཅིག་བཤད་ནི་ཟིག་ང་ཆད་ལ་ཟིག་ད་གོ། དགོངས་དག་ཞུ། ཡ། འགྲན་ཞུགས་ཨང་རྟགས་13པ། སྐབས་ཐོག་འདི་ཡིན་གྱི་ན་བཤད་འདོད་པའི་སྐད་ཆ་ཆི་ཟིག་ཡོད་གི། རེད། འདིར་བཞུགས་ཀྱི་དགེ་རྒན་རྣམ་གཉིས་དང་འདིར་བཞུགས་ཀྱི་ལྟད་མོ་རྣམ་པ། ཚང་མ་བཀྲ་ཤིས་བདེ་ལེགས། ད་རང་གི་དྲིན་ཆེན་ཕ་མ་དང་། རང་གི་ཤ་ཉེ་འབྲེལ། རང་གི་གྲོགས་དང་ན་ཟླ་ཚོས་རང་གི་གླུ་ངག་འདི་ལ་ཐུགས་ཁུར་དང་རྒྱབ་སྐྱོར་གནང་མཁན་ཚང་མ་སེམས་གཏིང་ནས་བཀའ་དྲིན་ཆེ་ཞུ་བ་ཡིན། བཀྲ་ཤིས་བདེ་ལེགས། རྟེན་འབྲེལ་ཞུ། དེས་ན་ཐེངས་རྗེས་མ་གི་བསྐྱར་འགྲན་དེ་གྲ་སྒྲིག་ཟིག་ཡག་པ་ཟིག་བྱོས་ཡ། གཞུག་ནས་འགྲན་ཞུགས་ཨང་རྟགས་14པ་གར་སྟེགས་སུ་ཕེབས་རོགས། རྣམ་པ་ལྷན་རྒྱས་སྐུ་ཁམས་བཟང་། ང་ནི་འགྲན་ཞུགས་ཨང་རྟགས་14པ་ཚེ་རིང་སྐྱབས་ཡིན། ངའི་ལེན་བྱའི་རྡུང་ལེན་གྱི་ཁ་བྱང་ལ་མ་བཅོས་སེམས་ཀྱི་སྨོན་ལམ་ཟེར། ངས་བུ་རང་སྤྲོ་བཞིན་སྟོད་ལ་སོང་། སྟོད་པའི་གཙང་དགའ་ལྡན་རི་ལ་སོང་། རི་པོ་ཏ་ལ་ཡི་གནས་མཆོག་ནས། བོད་གངས་ཅན་ཡུལ་ལ་གླུ་ཡིས་གླུ་ཡིས་བསྟོད། སོ་ཡ་ལ་སོ། ལོ་སྟོང་ཕྲག་རིག་གནས་འཁྲི་ཤིང་ལ། ཡུལ་བསྟན་པ་འཕྲོག་པའི་འདབ་མ་བཞད། དབྱར་གསར་བའི་འབྲས་བུ་སྨིན་པའི་ཕྱིར། ངས་མ་བཅོས་སེམས་ཀྱི། མ་བཅོས་སེམས་ཀྱི་སྨོན་ལམ་འདེབས། ངས་བུ་ཡང་སྤྲོ་ བཞིན་མེད་ལ་སོང་། མེད་པའི་རྐྱེན་ནི་གསེར་གྱི་རི་ལ་སོང་། གསེར་མཁར་ལྕགས་གནམ་འདི་སྒོ་མོ་ནས། དང་མི་རིགས་ཀྱི་གླུ་ཡི་བསྟོད་སོ། ཡ་ལ་སོ། དང་མི་རིགས་ཀྱི་འོད་ཟེར་གྱིས། དཔལ་ཕ་མའི་རྒྱལ་ཁབ་དྲོད་དུ་གི། འདྲ་འགྱུར་མེད་ལག་རྡོ་རྗེའི་བྲག་རི་བཞིན། ངའི་མ་ཅུ་སེམས་ཀྱི། ང་ཡི་ཅུ་སེམས་ཀྱི་སྨོན་ལམ་འདེབས། ཡ་ལ་སྨོན་ལམ་འདེབས། རེད། ཐུགས་རྗེ་ཆེ། ལྟད་མོ་བར་ཀ་བཀའ་དྲིན་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་14པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་ཚེ་རིང་སྐྱབས། ཞེ་གི་ཡག་ག་བླངས་ཐལ། ཆེ་བ་གི་གླུ་མ་བླངས་གོང་ཟིག་གི་ཚང་མས་ཁྱོད་དགའ་བསུ་ཡེད་གོ་གི། ཡང་མིན་ན་ཁྱོད་ས་ཆ་འདི་གི་རེད། དེ་མིན་ན་ཁྱོད་ཞེ་གི་མཚན་སྙན་གྲགས་ཆེ་གི་ས་ཆ་འདི་ན། དེ་མིན་འདིའི་གྲོགས་པོ་མང་ང་ཟིག་འདི་ན་ཡོད་གི་ད་རུང་། ཨོ་ལེ། དེ་མིན་ན་རོགས་པ་མང་ང་ཟིག་ཁྲིད་ལས་ཡོང་ག་ན་གི་འདི་ཁུ་ཅིག་ཞོག། ངོ་མ་ངག་སྙན་མོ་ཡོད་གི། རྡུང་ལེན་ནི་ད་ཞེ་གི་ངག་གི་བླངས་ནི་དེ་གི། ཅིག་དམའ་མོ་གི་བླངས་ན་ཡང་ཞེ་གི་ཡང་ཚོར་བ་ཟིག་སྔོན་དང་མི་འདྲ་བ་ཟིག་ཡོད་གི། ཞེ་གི་ཡག་པ་བླངས་ཐལ། དེ་གི་ད་འདིའི་སྒྲ་ར་ཞེ་གི་ཅིག་ཟིག་དཀའ་མོ་ཅན་པོ་ཡིན། དཀྱིལ་རིམ་བརྒྱད་གི་ནང་ཡང་ར་ཡང་གི་སྐོར་ར་ཡེད་དགོས་ནི་དེ་མོ་ཅིག་རྡུང་སྟངས་ལ་ཁ་ནས་ན་ཅིག་ཟིག་ལྷག་པར་དུ་ཟིག་ང་རེ་གི་སྐུད་པ་གསུམ་ཅན་པོ་འདི། དབྱིབས་དྲུག་ཅན་པོ་འདིའི་རྡུང་ན་ཅིག་ཟིག་ཡང་རྡུང་རྒྱུ་ཅིག་དཀའ་ནི་དེ་མོ་ཟིག་ཡིན་ཐལ། དེ་གི་ཞེ་གི་ཅིག་རྡུང་ནོ་ར་ཞེ་གི་ཧྲ་གི། ད་ལེན་གོ་དུས་སྐབས་ཡང་རྡུང་ན་ཅིག་རྡུང་གོ་དུས་ཅིག་རེ་ཅིག་རེ་ཅིག་འགྲིག་གི་མེད་གི་བསམ་གྱི་རེ་ཡོད་གི་ར། ཡིན་ན་ཡང་ཞེ་གི་སྤྱི་ཁྱབ་གི་ཞེ་གི་ཡག་པ་རྡུང་ཐལ། རྡུང་ནོ་ར་ཞེ་གི་ཧྲ་གི། རེད། ཐུགས་རྗེ་ཆེ། རྒན་གསང་བདག་ལགས། རེད། རྡུང་ལེན་པ་ཚེ་རིང་སྐྱབས། ཞེ་གི་སྙན་མོ་བླངས་ཐལ། རང་གི་སྐད་དང་སྒྲ་སྙན་དང་ཞེ་གི་སྐད་ཞེ་གི་འདྲེས་ནས། དེ་འཕྲོ་ད་ཞེ་གི་ཁྱོད་རྡུང་ལེན་རྡུང་རྒྱུ་གི་ཞེ་གི་སྐད་རེད་འདོད་ཆེ་དེ་མོ་ཟིག་རེད། ད་ཡི་དེ་དང་ན་ཁྱོད་རང་གི་གླུ་དབྱངས་འདི་དག་འདོན་གྱི་ན་ཞེ་གི་བྱང་ཆ་ཡོད་གི། ད་རེ་བ་ཟིག་ཡོད་ནོ། ད་རུང་ཞིབ་ཆ་ལ་ཀ་ནས་ཇེ་བཟང་ཇེ་ལེགས་གཏོང་། ལྷག་པར་དུ་འདི་ན་ཚིག་མགོ་ཚིག་རྔ་ལ་སོགས་པ། ལྷག་པར་དུ་སེམས་ཀྱི་ཆི་ཟིག་གོ་ནི་རེད། སེམས་ཀྱི་འགྱུར་བ། སེམས་ཀྱི་འགྱུར་བ་འདི་དག་འདི་ལ་ཀ་ནས་ད་རུང་ཅིག་ཆི་ཟིག་གོ་ནི་རེད། ཇེ་བཟང་ཇེ་ལེགས་གཏོང་རྒྱུ་ན་ད་ཞེ་གི་ཧྲ་གི་འདོད་ཆེ་ཟིག་རེད། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་14པ་འདི་ལ་རྒྱལ་ཕམ་གྱི་སྟངས་རྟགས་གཅོད་རོགས། ཨོ་ཡ། འགྲན་ཞུགས་པ་ཚེ་རིང་སྐྱབས། ཁྱོད་ལ་རྟེན་འབྲེལ་ཞུ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་14འདི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་འདིའི་ཁྲོད་ནས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་གནང་སོང་ནི་འདི་ང་ཚོ་ཚང་མས་ཡང་བསྐྱར་ཁིར་གེ་རྟེན་འབྲེལ་ཞུ། རེད། ལྟད་མོ་བར་ཀ་ངོ་མ་བཀའ་དྲིན་ཆེ། ཁྱེད་ཀྱིས་ང་ཁ་དོག་བླངས་ཐལ། འགྲན་བསྡུར་མཇུག་རྫོགས་རོགས་གོ་དགའ་བསུ་དེ་ཆད་གི་མ་འཇུག་གོ། བཀའ་དྲིན་ཆེ། རེད། འགྲན་ཞུགས་ཨང་རྟགས་14པ། ཁྱོད་རང་ཉིད་ཀྱིས་ད་ཐེངས་ཀྱི་འགྲན་བསྡུར་འདིའི་ཁྲོད་ནས། ཨ་ཆོ་ཨ་མདོ་གི་རྡུང་ལེན་གྱི་ཚབ་མཚོན་རང་བཞིན་གྱི། ད་མན་ཐོ་ལེན་གྱི་རྡུང་ནོ་གི་འདི་མོ་གི། གདངས་ཤིང་འཇམ་པ་བརྩེ་དུང་ལྡན་ནོ་གི་འདི་མོ་གི་རྡུང་ལེན་ཟིག་བླངས་བསྡད་དང་། ད་འདིའི་ལ་ཁ་ནས་ལེན་གོ་ཚ་སོ་ཡིན་གྱི་ན་སྔོན་མ་འདི་མན་ཐོ་ལེན་གྱི་རྡུང་ཟིག་ག། དེ་གི་ད་ཐེངས་ཁྱོད་རང་ཉིད་ཀྱི་འདི་སྒྲ་སྙན་གྱི་དཀྲོལ་ལེན་ད་དང་དགེ་རྒན་རྣམ་པ་གཉིས་ཀྱིས་ཁྱོད་དཀྲོལ་སྟངས་དང་དེ་ནས་ཁྱོད་རང་གི་གླུ་བླངས་ནོ་གི་སྐད་ངག་ར་དེ་ནས་བརྩེ་དུང་ཡོད་མེད་དེ་ལ་སོགས་པ་གི་ཆ་ནས་ཁྱོད་ཞིག་བསྟོད་པ་ཡེད་གོ་གི། དེ་གི་ན་སྐབས་ཐོག་འདི་ཁྱོད་རང་གི་སེམས་ནས་ཆི་མོ་ཟིག་རེད། བཀའ་དྲིན་ཆེ། དེ་རིང་འདིར་བཞུགས་ཀྱི་དགེ་རྒན་རྣམ་པ་གཉིས་ཀ་ཐོག་མར་བཀའ་དྲིན་ཞུ་གི་ཡོད། ད་ཁྱོད་རང་གཉིས་ཀྱི་རྒྱབ་སྐྱོར་དེ་དང་འདི་ནས་ཁྱོད་གདེང་འཇོག་དེ་མེད་ན་དེ་རིང་ངི་འདི་ནས་སྐད་ཆ་བཤད་རྒྱུའི་གོ་སྐབས་ཡོད་མེད་མི་ཤེས། བཀའ་དྲིན་ཆེ། ད་ནི་ད་དེ་རིང་འདིར་བཞུགས་ཀྱི་ང་རང་གི་ཕ་མ་གཉིས་གཙོ་བྱས་པའི་སྤུན་ཟླ་ཡོངས་ལ་བཀའ་དྲིན་ཆེ་ཞུ་བ་དང་། མཇུག་མཐར། ཁྱེད་བརྙན་འཕྲིན་ཁང་གི་ཡང་ལས་བཟོ་བ་ཡོངས་ལ་བཀའ་དྲིན་ཞུ་གི་ཡོད། ཁྱེད་ཀླུ་ཆུ་སྔོན་མོའི་འགྲམ་ཁུག་འདི་ཟིག་ནས་འདི་འདྲའི་གཟབ་ཅིང་རྒྱས་པའི་རྡུང་ལེན་གྱི་འགྲན་ཚོགས་འདི་མོ་ཟིག་སྤེལ་ཐུབ་པ་ལ་ང་རང་ཀླུ་ཆུ་བ་ཞིག་ཡིན་པའི་ངོས་ཐད་ནས་བཀའ་དྲིན་ཆེ་ཞུ་གི་ཡོད། བཀའ་དྲིན་ཆེ། ཨ་ར། རེད། བཀའ་དྲིན་ཆེ། ཁིར་གེ་ཞིག་བཤད་ནོ་བལྟས་ན་བློ་བཟང་ཡོང་དང་ཟིག་རིག་རྒྱུ་རིག་གི་ར། ཚང་མས་དགའ་བསུ་ཞུ། རེད། བཀའ་དྲིན་ཆེ། ཀུ་རེ་ཡིན། ཁྱོད་རྟེན་འབྲེལ་ཞུ། རེད། གཞུག་ནས་འགྲན་ཞུགས་ཨང་རྟགས་15པ་གར་སྟེགས་སུ་ཕེབས་རོགས། རེད། རྣམ་པ་ལྷན་རྒྱས། ང་ཟིག་གི་ཕ་ཡུལ་རྨ་ཆུ་ནས་ཐོན་པའི་འགྲན་ཞུགས་པ་སྐལ་བཟང་བཀྲ་ཤིས་ཡིན། ངའི་རྡུང་ལེན་གི་ཁ་བྱང་ཡིན་ན་སེམས་ལ་སེར་ཐིག་ལྷུང་སོང་ཟེར། ཐུགས་རྗེ་ཆེ། སྟོད་ལུང་དང་ཐང་གཅིག་གིས་འཇོམས་པའི་རླུང་རྟ་རྒུད་སོང་། སེར་ལོ་མཁའ་ལ་བསྒྲལ་བྱུང་། མདའ་ལུག་འཆམ་མཐར་བསམ་ཅན། སེམས་ལ་སེར་ཐིག་ལྷུང་བྱུང་། མདའ་ལུག་འཆམ་མཐར་བསམ་ཅན། སེམས་ལ་སེར་ཐིག་ལྷུང་བྱུང་། ཟོར་བའི་ཐང་གཅིག་གིས་ལོ་ཏོག་གན་ནས་དྲག་བྱུང་། ཉི་མའི་རྡོ་ཀ་གཏོར་བྱུང་། སོག་མའི་མདངས་སར་བསམ་ཅན། སེམས་ལ་རྨ་ཁ་ཕོག་སོང་། སོག་མའི་མདངས་སར་བསམ་ཅན། སེམས་ལ་རྨ་ཁ་ཕོག་སོང་། བ་མོ་འབབ་ཐང་གཅིག་གིས་མེ་ཏོག་འདམ་མ་ལྷུང་བྱུང་། སྐྱེད་ཚལ་ཆགས་པའི་འདམ་བྱུང་། སྦྲང་མའི་ལུས་སྐད་བསམ་ཅན། སེམས་ལ་སེར་ཁ་གིས་བྱུང་། སྦྲང་མའི་ལུས་སྐད་བསམ་ཅན། སེམས་ལ་སེར་ཁ་གིས་བྱུང་། སེམས་ལ་སེར་ཁ་གིས་བྱུང་། ལ་ལ་ལ། ད་སྒྲ་དག་གོ་གཏོང་ག། སོར་ཅི་དག་གོ་མ་མོ་ཟ་གི་ལུ་གར་དང་དང་ཟིག་ག། ཡ། ཞུ་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་15པ་འདི་བཤད་རྒྱུ་རེད་པས་རོགས། ལ་ལ་ལ། རྡུང་ལེན་དག་གོ་ལེན་ག། ལེན་གི་ཡ། ངོ་མ་ཡག་ག་ལེན་གི། ད་ཞིག་སྙིང་རྗེ་སྐྱེས་བཏང་། ད་ང་རའི་སྒྲ་སྙན་དག་གོ་ད་ཞིག་དེ་ཡི་རྩེ་དགོས་ནི་འཆིར། ངོ་མ། ད་གི་ཞིག་གི་རྒན་འདི་པའི་གི་ཐོག་གཏོང་བ་ཆུ་བཞག་ནོ་གི་བག་ཆགས། དེ་ལས་དགའ་ལས་དེ་ངོ་མ་ངང་གི་རྒན་འདི་པའི་གི་དེ་རྡུང་ལེན་དེ་ཞིག་གི་ཚེ་སྲོག་ཟ་གསར་བ་ཞིག་ནང་ད། གལ་ཏེ་ཁོང་རང་འཇིག་རྟེན་འདི་ན་ཡོད་ན་ཅོག་ཞིག་འདོད་པའི་མཐེ་བོང་སྒྲེང་རྒྱུ་རེད་བསམ་གི་ཡོད། ངོ་མ་ཡིན། ངོ་མ་ཡག་ག་ལོན་ད། འུ་ཆོ་ཞིག་གི་རིག་གནས་ཟིག་ཡིན་ན་ཡོད་ཚད་གི་ཡོད་ཚད་འཕེལ་རྒྱས་སུ་འགྱོ་དགོས་ན། དེ་གནས་སྐབས་དེ་དང་འབྲེལ་བའི་ཁིར་ག་གནས་སྐབས་དེ་འཚམ་པའི་དགོས་མཁོ་ཟིག་ཡོད་ནི་རེད། འུ་ཆོ་སྒྲ་སྙན་རྡུང་ལེན་ན་ད་བར་གི་དགོས་ནོ་དགོས་མཁོ་ད་ཆེ་གཏོང་དགོས་ནོ་འདི་ལྟ་བུ་རེད། ངོ་མ་རོལ་མོ་ཡར་འགྱོ་རྒྱུ་ད་གལ་ཆེན་རེད། ད་ཚིག་རྩོམ་དང་དབྱངས་རྩོམ་ད་འུ་ཆོ་མང་ང་ཡོད་ནི་རེད། རོལ་མོ་གི་རོལ་ཆས་ལ་ཁ་ནས་ཡར་ར་མ་སོང་ན། ད་འུ་ཆོ་ཅི་ག་སོང་རོལ་མོ་ཟིག་ལས་དགོས་ན། ད་རང་གི་སྐད་ཡིག་སྐད་སྒྲ་མ་མཐུན་ནས་དེ་མོ་མི་རིགས་གཞན་པ་ཟིག་གི་ང་ཚོ་སོང་ང་རོལ་མོ་ཟིག་ལས་དགོས་གི་ཟེར། རོལ་མོ་དེ་རང་གི་ཞིག་ཡིད་ལ་ཤར་གོ་ནི་དེ་རང་གི་བཤད་ར་མི་ཤེས། དེ་གི་ཉན་ར་མི་ཤེས། དེ་གི་ད་དེ་གི་བསམ་བློ་ལྟར་སོང་། ད་སྤྱིར་ན་འུ་ཚོ་རང་གི་རང་ཉིད་ལ་དབང་བའི་རོལ་མོ་ཟིག་ཅིག་དང་། རང་གི་མི་རིགས་ཀྱི་ཚབ་མཚོན་བྱེད་ནི་གི་དེ་མོ་རོལ་མོ་ཟིག་ཞིག་གི་ད་རུང་ཡོང་གི་མེད་ནོ། གཙོ་བོ་ང་ཚོ་བ་གི་གླུ་བ་རིགས་ཀ་རྡུང་ལེན་པ་རང་གི་ཞིག་གི་རྡུང་རྩལ་གི་མ་འདང་ད་དེ་ལས་གི་འཇུག་དགོས་ནི་རེད། ཞིག་གི་ཁྱོད་འདི་མོ་བ་གི་རྩལ་འཛོམས་ན་ད་ཁྱེད་ཞིག་གི་རོལ་མོ་ཕྱོགས་རེ་བ་ཆེན་པོ་ཡོད་ཀྱི་རེད། དེ་ཞིག་གི་བ་གི་སྙིང་ཐག་པ་ནས་ཁྱོད་བཀའ་དྲིན་ཆེ་ཞུ་ནི། ཐུགས་རྗེ་ཆེ། རྒན་གསང་བདག་ལགས། ཨོ་ཡ། རྡུང་ལེན་པ་སྐལ་བཟང་བཀྲ་ཤིས། ཞེ་གི་སྙན་མོ་བླངས་ཐལ། ཞེ་གི་ཡ་མཚན་ཟིག་བརྡུངས་ཐལ། ད་ཁྱོད་རྡུང་ལེན་ཟེར་གོ་ནོ། གཅིག་ཡིན་ན་རོལ་ཆ་གི་རྡུང་རྩལ་རེད། གཉིས་ཡིན་ན་རང་གི་སྐད་རེད། གསུམ་གི་ལ་ཀ་ནས་ཚིག་ཁུ་གི་གྲུབ་ཆ་ལ་ཀ་ནས་འདི་ཆོ་གསུམ་པོ་ཡིན་ན་ད་གཅིག་ཀྱང་ཡིན་ན་ད་མེད་དུ་མི་རུང་བ་ཟིག་རེད། དེ་ནོ་རྐྱེན་གི་ད། བླངས་ནོ་གི་སྐད་ཡག་དགོས་ནི་རེད། རྡུང་ནོ་གི་རྩལ་ཧྲ་དགོས་ནི་རེད། དེ་འཕྲོ་ད་ཅིག་བརྗོད་བྱ་གི་དོན་ཚིག་འདི་དག་པོ་འདི་བཟང་དགོས་ནི་རེད། འདི་གསུམ་པོ་བ་གི་ཆ་འཛོམས་ཡིན་ན་ད། ད་ཞེ་གི་ད་ཨ་ཆོ་ད་ངོ་མ་ད་ཁུར་གི་བརྩམས་ཆོས་ཟིག་ཡིན་ན་ཆོག་གི། རྡུང་ལེན་པ་ཟིག་ཡིན་ན་ཁུར་གི་འཇོན་ཐང་དེ་དག་པོ་དེ་ད་ཕྱོགས་ཡོངས་ནས་ཁུར་ག་ད་བྱ་དགོས་བཏང་ནི་རེད། དེ་ནོ་རྐྱེན་གི་ཨ་ཆོ་འདི་ནས་ད་འགྲན་བསྡུར་ཟེར་གོ་ནོ་ར་ཧ་ར་དེ་ཐར་དེ་སོང་ན་ད་འདི་གསུམ་པོ་གི་ཕྱོགས་འདི་ཕྱོགས་གསུམ་པོ་གི་ཆ་ནས་ཡིན་ན་ད་བསྡུར་དགོས་ནི་རེད། དེ་བཏང་ན་ད་བར་དུ་ཡིན་ན་ཨ་ཆོ་རྡུང་ལེན་པ་འགྲན་ཞུགས་པ་ཚང་མ་ལ་འདི་གི་ལྟོས་སོང་ན། ད་ཁྱོད་ལྟ་བུ་སྐད་ངག་དང་རྡུང་རྩལ་དང་དེ་འཕྲོ་ཚིག་ལ་སོགས་པ་འདི་ཚང་མ་ལ་ཀ་ནས་འདི་མོ་གི་ཞིག་གི་ཆ་འཛོམས་འདི་མོ་ཟིག་ད་བ་གི་ཐོག་དང་པོ་ཐུག་ནི་རེད། དེ་བཏང་ན་སེམས་ནས་ཤིན་ཏུ་དགའ་བ་ཟིག་རེད། དེ་འཕྲོ་ད་ང་རེ་བ་ཟིག་ཡོད་ནོ། ད་འདི་ཨ་ཆོ་དཔེ་ལེན་རྒྱུ་ན་འདི་ཨ་ཆོ་འདི་བརྗོད་དོན་ད་འདི་མྱིང་ང་སེམས་ལ་སེར་ཐིག་ལྷུང་སོང་ཟེར་གོ། ད་ཚིག་འདི་གི་སྟེང་ནས་མ་ཀ་གཙོ་བོ་མཚོན་གོ་ནོ། ད་ཆི་ཟེར་གོ་ནི་རེད། ཨ་ཆོ་བརྗོད་དོན་ལ་ཀ་ནས་སེམས་ལ་རྨ་ཁ་ཕོག་ནས། དེ་ཁུར་གི་བརྗོད་དོན་འདི་དག་འདི་ཅིག་སེམས་སྐྱོ་བ་གི་ཟེར་གོ་ནི་ར། ཡང་ན་ཅང་ཅིག་སྡུག་ཤོས་འདི་མོ་གི་ཁུར་གི་བསམ་བློ་ཟིག་མཚོན་གོ་གི། དེ་ཡི་སྟེང་ན་ཨ་ཆོ་རྡུང་ལེན་པ་ཟིག་ཡིན་རྒྱུ་ན། ཁུར་གི་ཕྱོགས་འདི་ཡིན་རྒྱུ་ན་ད་ཤིན་ཏུ་བསམ་བློ་གཏོང་དགོས་རྒྱུ་ཟིག་རེད། དེ་ཡི་སྟེང་ན་ད་ཁྱེད་རྡུང་རྩལ་ལ་ཀ་ནས་རེད། མགོ་ནས་ཡིན་རྒྱུ་ན་ཞེ་གི་རང་གི་འགྲན་པ་གི་ཚུལ་ནས་ཡིན་རྒྱུ་ན་མངོན་གོ་ནོ་འདི་དག་འདི་ད་ཞེ་གི་ཧྲ་གི། དེ་དག་དེ་ལ་ཀ་ནས་ཞེ་གི་ད་མགོ་རྔ་མ་ཚང་མ་ཙིག་གི་ཆ་ཚང་རེད། ཁྱེད་རྡུང་རྩལ་མངོན་གོ་ནོ། ད་གཙོ་བོ་ཡིན་ན་ད་འདི་གི་བརྗོད་དོན་གི་ཁུར་གི་ཆི་ཟིག་ནི་ར་སེམས་གི་རྣམ་པ་དེ་དག་དེ་ཆི་ཟིག་མཚོན་གོ་ནི་ན། འདི་དག་འདི་ད་ཞེ་གི་བསམ་བློ་གཏོང་རྒྱུ་ཟིག་རེད། ཁྱེད་དགའ་བ་མཚོན་གོ་ནི་ན། ཁྱེད་སྐྱོ་བ་མཚོན་གོ་ནི། ཁྱེད་སྡུག་པ་མཚོན་གོ་ནི་ན། ད་དེ་ཉེ་རང་ད་དགའ་སྡང་ཆགས་སྡང་འདི་གི་སེམས་གི་རྣམ་པ་འདི་དག་འདི་ལ་ཀ་ནས་ད་རུང་བསམ་བློ་རིག་གཏོང་རྒྱུ་ན། ད་ཁྱོད་དབྱངས་རྟ་གི་རྣམ་པ་གི་ཚུལ་དུ་སོང་ན་ཅིག་དགའ་བ་དང་སྤྲོ་བའི་ཚུལ་དང་ལྡན་ནས་ཡང་དེ་མོ་ཟིག་ར་རེད། དེ་དང་ན་འདི་ནང་ནས་ད་ཁུ་གི་སྦྱོར་བ་ལ་ཀ་ནས་ད་ཡང་ཞིབ་ཏུ་ཁྱོད་བསམ་བློ་གཏོང་རྒྱུ་ཡོད་མཁན་འདུག་ཅེས་དེ་མོ་ཟིག་རེད། ཐུགས་རྗེ་ཆེ། དེས་ན་གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་15པ་འདི་རྒྱལ་ཕམ་གྱི་སྟེང་ཐག་གཅོད་རོགས། ཨོ་ཡ། དེས་ན་རྡུང་ལེན་མཁན་སྐལ་བཟང་བཀྲ་ཤིས། ད་གོང་ནས་དགེ་རྒན་གྱིས་གསུང་གོ་དེ་རེད། ང་རང་གི་སེམས་བསམ་ཚུལ་ཅིག་བཤད་དང་དགེ་རྒན་གྱིས་གསུང་གོ་ནོ། ད་ཆི་ཟིག་ག་ཁྱོད་ད་འོང་འདི་མོ་བཤད་དགོས་ནི་རེད། ཨུ་ཆོའི་བ་གི་རོལ་མོ་ཟེར་གོ་ནོ་འདི་མོ་ཟིག་ནི་རེད། ད་སྤྱིར་ན་བ་གི་འདི་ངོ་མ་འདི་ལ་ཅིག་བ་གི་བཟང་བ་ལ་མཐའ་ཡོད་ནི་མ་རེད་ལ། ཇེ་བཟང་ཇེ་ལེགས་ག་གཏོང་རྒྱུ་ར། ཅིག་བ་གི་དེ་ཀུན་དེའི་ཕྱོགས་ག་ཞིག་གི་དགེ་རྒན་གྱིས་གསུང་གོ་ནོ། ཞིག་གི་ཆེད་ལས་རང་བཞིན་གི་བ་གི་ད་དེ་ཡིན་ནི་རེད། ད་ཚིག་ར་དབྱངས་གི་ཁུར་གི་སྡེབ་སྦྱོར་ཡོད་གཉིས་ལ་གི་བཤད་གོ་འདི་ཚང་མ་ཅིག་དེ་ག་བཟུང་ངས་མུ་མཐུད་དུ་ཤི་རེ་རྒྱུ་རེ་བ་ཡིན། དེ་རང་ཡིན་ན་ཁྱོད་རྟེན་འབྲེལ་ཞུ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་15པ་འདི་ཡིན་གྱི་ན་སྐད་སྙན་མོ་ངག་ག་ཅིག་གོ་གི། ལག་སོར་མོའི་རྩལ་ཉམས་དེ་ཅིག་ངོམ་མེ་ད་དང་ངས་ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་འདི་ནས་འགྲན་རྒྱལ་བྱུང་ད་དང་ངས་བསྐྱར་འགྲན་ན་ཞུགས་རྒྱུ་གི་གདན་ཐོབ་དཔང་ཡིག་བླངས་བཏང་ཟིག། ཚང་མས་ཡང་བསྐྱར་དགའ་བསུ་ཟིག་ན་ཆི་མོ་རེད། ཐུགས་རྗེ་ཆེ། འགྲན་ཞུགས་ཨང་རྟགས་15པ། ངོ་མ། སྐད་ངག་འཛོམས་གི་ཟེར་གོ་གི། རྡུང་རྩལ་ངར་གི་ཟེར་གོ་གི། དེ་ན་སྐབས་ཐོག་འདི་ཡིན་གྱི་ན། ད་ང་ཁྱོད་འདི་ནས་དྲི་བ་འདྲི་རྒྱུ་ཟིག་ནོ། ཁྱོད་རང་ཉིད་ཀྱི་ཡིན་གྱི་ན། ད་ད་ཐེངས་གི་ཆི་ཟེར་ར་འདི་ཅིག་ཤོག་ལྕགས་མར་གོ་གོ། ཀི་རི་ཡིན་ཡ། ད་ཁྱོད་རང་གི་རྡུང་སྟངས་གི་འདིའི་སྟེང་ནས་ཅིག་ཁྱད་ཆོས་ཟིག་ཟེར་གོ་ནི་རེད། ཡག་ཐོག་ཡག་ཟིག་ར་དགའ་ཐོག་ཁྲ་ཟིག་ནོ་ཆི་ཟིག་རེད་ཟེར་གྱི་ན། ད་ཁྱོས་རྡུང་གོ་དུས་ཐ་ཚོ་ཁྱོད་བོད་གི་སྲོལ་རྒྱུན་གི་རོལ་མོ། ད་སྒྲ་སྙན་འདི་གི་རྡུང་སྟངས་གི་ཞོར་དུ་ཡིན་གྱི་ན། ད་དེང་རབས་གི་རོལ་ཆས། ད་དཔེ་འཇོག་བྱས་ན་གི་ཐར་ལ་སོགས་པ་འདི་གི་རྡུང་སྟངས་ཟིག་ར་ནང་ང་ཡང་ཅིག་སྦྱར་ཡོད་ནི་དེ་མོ་ཟིག་རེད་མོ། ཟུང་འབྲེལ་བྱས་ཡོད་ནི་དེ་མོ་ཟིག་རེད། དེ་ན་འདི་གི་རྡུང་སྟངས་འདི་ཁྱོད་རང་ཉིད་གི་བསླབས་ནི། ད་རང་སྦྱོང་བྱས་ནི་དེ་མོ་ཟིག་ཡིན་གྱི་ན། དེ་མོ་ཟིག་ཡིན་ནི་ན་ཡང་གཞན་ནས་སྦྱངས་ནི་དེ་མོ་ཟིག་ཡིན་ནི། རེད། ང་ཟིག་གི་ད་ཆུང་དུས་ཟིག་གི་ནས་ད་ཡི་དགེ་རྒན་བསྟེན་ནས། ད་ཡི་ཞིག་བརྒྱུད་རིམ་དང་ལྡན་པའི་སྒོ་ནས་བསླབས་ཡོང་ནི་ཟིག་ཡང་མིན། ད་གི་ང་རང་གི་ཅིག་རང་སྦྱོང་ཕལ་ཆེ་བ་རྡུང་ལེན་སྒྱུ་རྩལ་གི་ཕྱོགས་ལ་རང་གི་རང་སྦྱོང་ཡིན་ནི་དེ་མོ་ཟིག་ཡིན། ངོ་མ་ཁྱོད་ཁྱད་ཆོས་ལྡན་གི་གོ། ཀི་རེ་ཡིན་ཡ། རྟེན་འབྲེལ་ཞུ། དེ་ན་ཐེངས་རྗེས་མ་གི་བསྐྱར་འགྲན་དེ་གྲ་སྒྲིག་ཟིག་ཡག་ག་ཟིག་བྱོས། བསྐྱར་འགྲན་སྐབས་སུ་ཐུག། རྟེན་འབྲེལ་ཞུ། དེ་ནས་འགྲན་ཞུགས་ཨང་རྟགས་16པ་གར་སྟེགས་སུ་ཕེབས་རོགས། ཡ། དཔྱད་འདེམས་པ་རྣམ་པ་དང་འདིར་བཞུགས་ཀྱི་ལྟད་མོ་བ་རྣམ་པ། ཁྱེད་རྣམ་པ་བདེ་མོ། ང་ནི་ཀླུ་ཆུ་འགྲན་ཁུལ་ནས་ཐོན་པའི་འགྲན་ཞུགས་ཨང་རྟགས་16པ་མགོན་པོ་བཀྲ་ཤིས་ཡིན། ངའི་ལེགས་སྐྱེས་ཀྱི་རྡུང་ལེན་གྱི་ཁ་བྱང་ང་གླུ་གནའ་ཡང་ལེན་ར་ད་ཡང་ལེན་ཟེར། བཀྲ་ཤིས་བདེ་ལེགས། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་16པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། འགྲན་ཞུགས་པ་མགོན་པོ་བཀྲ་ཤིས། ཞེ་གི་ངག་བདེ་མོ་ཟིག་ཡོད་གི། ཁྱེད་ཞེ་གི་མགོ་རྔ་མ་ཚང་མ་ཞེ་གི་ལྷོད་ཤ་ལྡན་པའི་ངང་ནས་ཞེ་གི་ཅིག་བླངས་ཐལ། ད་ཁྱེད་མན་ཐོ་ལིང་གི་སྐད་མཐོ་ནི་རེད། ཁྱེད་སྐད་མཐོ་ནི་རེད། ད་སྐད་མཐོན་པོ་མཐོན་པོ་བྱས་ན་དེ་འདྲ་ཟིག་ཅིག་འདྲེས་ནོ་དེ་མོ་ཧ་ཅང་བཟང་པོ་ཟིག་མ་རེད། ད་ཁྱོད་རང་གི་ཨ་ཆོ་བོད་རང་གི་སྒྲ་སྙན་འབྲུག་མགོ་མ་འཛིན་གྱི་ན། ད་ཁྱོད་ཞེ་གི་ཁྱོད་རམ་འདེགས་གི་ཚུལ་དུ་ཁྱོད་ཞེ་གི་ཁྱོད་གན་ཁྱེད་སྐད་ལ་རམ་འདེགས་བཟང་པོ་ཐོབ་ཀྱི་རེད། དེ་འཕྲོ་ད་ཁྱེད་སྐད་གི་ཆི་ཟིག་ནི་སྐད་ཡར་ར་བཀྱག་ན་སྐད་གི་ ཅིག་དྭངས་ཧྲ་ཟིག་ནི་རེད། སྐད་ཅིག་དེ་མོ་དྭངས་མོ་ཡོང་ཐུབ་གི་མེད་གི། ནང་ཅང་འགག་ཤེས་བཟོ་འདྲ་ནི་དེ་མོ་ཟིག་རེད། ད་དེ་ཡི་དང་ན་ཡང་དེ་ཆོ་ཙི་གེ་ཟིག་གནོད་སྐྱོན་ཐེབས་གོ་གི། ངའི་ལྟ་ཚུལ་དེ་མོ་ཟིག་རེད། རེད། ཐུགས་རྗེ་ཆེ། རྒན་ཁོ་བསྟན་ལགས། རེད། ཨོ་ཡ། རྒན། རྡུང་ལེན་མཁན་མགོན་པོ་བཀྲ་ཤིས། ཞེ་གི་ཡག་ག་བླངས་ཐལ། དེ་རིང་ཁ་རྩང་དེ་ན་སྐད་ཅིག་ཟིག་འགག་གོ་ཁ་ར་དེ་མོ་ཟིག་གི་སྣང་བ་ཙ་ཅིག་ཟིག་ཡོད་གི། དེ་གི་གོང་ནས་དགེ་རྒན་གིས་གསུང་གོ་ནོ་དེ་རེད། འུ་ཆོས་རྡུང་ལེན་གི་སྤྱིར་གི་རོལ་མོ་གི་སྡེབ་སྦྱོར་ར་ཅིག་འདི་ཕྱོགས་ཞིག་བསམ་བློ་མ་བཏང་ནི་རེད། ཁྱོའི་སྐད་ཞེ་གི་ཕྲ་བོ་ཅན་པོ་རེད་མོ། དེའི་རོགས་ད་ཁྱོའི་མན་ཐོ་ལིན་གི་ཀི་ཕྲ་ས་བོ་ཞེ་གི་ནང་ན་འཛེར་སྒྲ་ཀི་ཆེ་ས་བོ། ཀི་མི་སྙན་ས་བོ་དེ་རེད་ཡ། དེ་མོ་ཟིག་འཐེན་བཏང་དེ་དང་ད་ངོ་མ་སྙན་ཆ་ལ་ཁ་ནས་ངོ་མ་མི་འགྲིག་གི། ཁྱོའི་སྐད་སྤྱིར་གི་ཕྲ་བོ་ར་སྦོམ་པོ། ལྷག་པར་དུ་གོང་ནས་རྒན་ཟེར་གོ་ནོ། སྤྱིར་ན་མན་ཐོ་ལིན་མི་འགྲིག་གི་ཟེར་གོ་ནོ་མ་རེད། སྤྱིར་གི་ཁྱོའི་སྐད་ལ་ང་ར་སྡེབ་ན་ད་ཞེ་གི་སྙན་ཆ་ཡོད་ནི་རེད་ཡ། ད་སྡེབ་སྦྱོར་གི་ཕྱོགས་ན་ཞེ་གི་བསམ་བློ་གཏོང་རྒྱུ་ཡོད་ནི་རེད། ད་ཕྲ་བོ་གཉིས་མཉམ་གཅིག་ག་བཅུག་བཏང་ད་སྤྱིར་གི་ད་གོང་ནས་བཤད་གོ་ནོ་འོག་གི་ཙི་གེ་ཟིག་སྙན་ཆ་དོད་པོ་འདྲ་ཡོང་གི་མེད་གི། དེ་མོ་ཕྱོགས་ར་སྤྱིར་གི་བླངས་ནོ་རྡུང་ནོ་ཁུར་རོ་བསམ་བློ་གཏོང་མི་ཉན། རོལ་མོ་ར་སྐད་གཉིས་ཀ་སྡེབ་སྦྱོར་བཏང་ངས་ཁྱོའི་རོལ་མོ་གིས་ཁྱོའི་སྐད་ལ་ཕན་ཨེ་ཐོགས་གི། དེ་ཞེ་གི་བསམ་བློ་གཏོང་རྒྱུ་གལ་ཆེན་ཟིག་ནི་རེད། ཁྱོས་རྡུང་ལེན་ལེན་དུས། དེ་ཡིན། དེ་ཕྱོགས་བསམ་བློ་གཏོང་རྒྱུ། རེད། ཐུགས་རྗེ་ཆེ། འགྲན་ཞུགས་ཨང་རྟགས་16པ། ད་རྒན་གཉིས་ཀྱིས་གསུང་གོ་ནི་ཅིག་གོ་ཐལ་ཟིག། སྤྱིར་བཏང་གི་ད་ཐེངས་ཁྱོས་སྒྲ་སྙན་ཟིག་བཟུང་བ་བྱས་ན། ད་དགེ་རྒན་གཉིས་ཀྱིས་ཕལ་ཆེར་དཔྱད་བརྗོད་ར་མ་ཡེ་ད་ལས་ཁྱོད་འགྲན་རྒྱལ་གི་དཔང་ཡིག་སྟེར་རྒྱུ་རེད་དྲ། ད་ཐེངས་ཁྱོད་རང་གི་རོལ་ཆས་ས་ཡི་ཙི་གེ་ཟིག་འཆུག་སོང་ཟིག། རེད་ལ། དེ་ན་སྐབས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་ཁྱོད་རྒྱལ་ཕམ་གི་སྟེང་ཐག་ཆི་གི་གཅོད་གི་ཅིག་ད། རྒན་རྣམ་པ་གཉིས་ཀ། ཨོ་ཡ། འགྲན་ཞུགས་པ་མགོན་པོ་བཀྲ་ཤིས། ད་ང་གཉིས་ཀ་གྲོས་ཞུ་ནོ་གི་མཇུག་མཐར་ཡིན་གྱི་ན། ད་ཁྱོད་ད་ཐེངས་གི་རིམ་པ་གི་དགོངས་དག་ཞུ། རྗེས་སུ་མུ་མཐུད་དུ་ཇེ་བཟང་ཇེ་ལེགས་གཏོང་རྒྱུ་ང་གཉིས་ཀྱི་རེ་བ་ཡིན། རེད། ཐུགས་རྗེ་ཆེ། དཔྱད་འདེམས་དགེ་རྒན་རྣམ་པ་དང་འགྲན་ཞུགས་རྡུང་ལེན་པ་བཀའ་དྲིན་ཆེ། གཞུག་ནས་འགྲན་ཞུགས་ཨང་རྟགས་17པ་གར་སྟེགས་སུ་ཕེབས་རོགས། འདིར་བཞུགས་ཀྱི་གུས་པར་འོས་པའི་དཔྱད་འདེམས་པའི་དགེ་རྒན་རྣམ་གཉིས་དང་གཟིགས་མོ་བ་ལྷན་རྒྱས་ཚང་མ་ཁམས་བཟང་། ང་ནི་ཕ་ཡུལ་རྨ་ཆུ་ནས་ཐོན་པའི་འགྲན་ཞུགས་རྡུང་ལེན་པ་ཚེ་རིང་སྒྲོལ་མ་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་ང་མ་སེམས་ཅན་སྐལ་བ་ཇེ་ཡག་རེད་ཟེར། ཐུགས་རྗེ་ཆེ། རེད། གྲོགས་རྣམ་པ། དུས་རབས་འདིའི་ང་ཚོ་བོད་ཀྱི་བུ་མོ་ཟིག་ག་མཚོན་རྒྱུ་བྱས་ན། སྒོར་སྒོར་འབྲི་མོ་བཞོ་དབྱངས་འཐེན་དགོ་ན་ཆོག་གི། གསལ་བྱེད་སུམ་ཅུའི་དབྱངས་རྟ་གྱེར་དགོ་ན་ཆོག་གི། གང་ལྟར་ཀྱང་ཁྱེད་རང་ས་ཕྱོགས་གང་དུ་སོང་ཀྱང་གང་ནས་བསྡད་ཀྱང་རང་ཉིད་ཀྱི་དགའ་ཕྱོགས་ཟིག་ར་ཕུགས་བསམ་ཉག་གཅིག་སྐྱེད་སྲིང་བྱེད་རྒྱུ་ནི་ཧ་ཅང་གི་གཙོ་བོ་ཟིག་རེད་ལ། ད་གོང་གི་གྲོགས་མོ་ཆུང་ཆུང་ཚེ་རིང་སྒྲོལ་མ་ཁོ་མོ་མཚོན་རྒྱུ་བྱས་ན་ཡང་ཆུང་དུས་ནས་གསལ་བྱེད་སུམ་ཅུ་ངག་ག་གྱེར་རེ་སློབ་གྲྭ་ཆེན་མོར་སྒོ་ཐེམ་འགྲིམ་རྒྱུ་གི་སྐལ་བ་མ་བྱུང་ཟིག་ར། ཡིན་ཡང་རང་ཉིད་ལ་དབང་བའི་ཡིད་དུ་འོང་བའི་འཚོ་བ་དེ་སེམས་ཀྱིས་སྐྱོང་བའི་ཞོར་དུ་རང་ཉིད་ཀྱི་རྡུང་ལེན་སྒྱུ་རྩལ་གྱི་དགའ་ཕྱོགས་འདི་སྐྱེད་སྲིང་བྱས་བསྡད་བཏང་ངས། དེ་རིང་ཡིན་གྱི་ན་སྒྲ་སྙན་མོ་ཟིག་ལག་ག་བཟུང་ངས། སྐད་སྙན་མོ་ཟིག་ངག་ག་བཀུག་གི་བསྡད་བཏང་ངས། འུ་ཆོ་མེས་པོ་གི་དབྱངས་རྟ་སྙན་མོ་ཟིག་གི་ལྟ་བ་ཡིན་ནོ་འདི་ཡང་ཁོ་མོ་མཚོན་རྒྱུ་ན་རྒྱལ་ཁ་ཟིག་རེད། འུ་ཆོ་བོད་ཀྱི་བུ་མོ་ཟིག་མཚོན་རྒྱུ་ན་གཟི་བརྗིད་ཟིག་རེད་ལ། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་17པ་འདི་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་ཚེ་རིང་སྒྲོལ་མ། ངོ་མ་ཇེ་ཧྲ་སོང་གི། ཁ་སང་དེ་རིང་གཉིས་ཀྱི་ཞིག་དེ་རིང་ཞིག་ཁྱོད་ཇེ་ངར་སོང་གི། ད་ཁ་སང་ཅིག་འཚབ་ཐང་ནས་འགྱུར། དེ་རིང་ཞིག་ཡག་ག་ལངས་ཐལ། ད་རྡུང་ལེན་འདི་ཡིན་གྱི་ན་ར་ཞིག་ད་སེམས་འགྲོ་མ་ཅན་པོ་ཅིག་ཟིག་ཡོད་གི། ཡང་ཁིར་གི་ཁིར་ཀ་ཡང་ཁིར་གི་ཅིག་སེམས་འགྲོ་མའི་སྙན་ཆ་དུ་མཛེས་ཆ་དུ་ཡོད་ནི་དེ་མོ་ཟིག་ཡིན། འདི་བ་ར་ཁ་རྩང་ཆེ་ཆེར་གི་འབྲུག་གི་ལ་ཁ་ནས་ར་ཙི་གི་འགྲིག་གི་མེད་ལ། དེ་ཁོ་ད་ཡང་ཞིག་གི་ལང་ལོང་ཇེ་ཧྲ་སོང་ཡོད་གི། དེ་གི་སྐད་གི་ལ་ཁ་ནས་ར་ཞིག་གི་ཁ་རྩང་ང་དེ་ན་དེ་རིང་ཞིག་གི་ཇེ་བཟང་སོང་ཡོད་གི། ད་སྙན་ཆ་གི་ལ་ཁ་ནས་ངག་གཏོད་རྒྱུ་ལ་ཁ་ནས་ད་འོང་ཅིག་གི་འགྱུར་ཁུག་ཅིག་ཇེ་བཟང་ཇེ་ལེགས་གཏོང་རྒྱུ་ན་ལྷག་ཏུ་ཡག་ག་བསམ་གྱི་དེ་མོ་ཟིག་རེད། ཐུགས་རྗེ་ཆེ། རྒན་གསང་བདག་ལགས། ཨོ་རེད། འགྲན་ཞུགས་པ་ཚེ་རིང་སྒྲོལ་མ། ཞེ་གི་སྐད་ཡག་པ་ཡོད་གི། ཁྱོད་རང་གི་སྲོལ་རྒྱུན་གི་དམངས་གླུ་གི་ཁྱད་ཆོས་ཞེ་གི་ལྡན་ནི་ཞེ་གི་སྐད་གི་འཛོམས་པོ་རེད། ད་ང་རེ་བ་ཟིག་ཡོད་ནོ། ཁྱོད་སྐད་ལས་ར་ཅིག་མཐོ་ས་སོང་ན། ནས་ཅིག་དེ་འདྲ་སོང་གི་མེད་གི། དེ་མ་ར་དམའ་ས་འབབ་སྐོར་ཐ་ཚོ་མ་ར་བན་ནོ་ཡང་དེ་མོ་ཟིག་བྱ་དག་མ་རེད། ད་དེ་དབྱངས་གི་དག་ཆ་ཟིག་གོ་ནི་གནས་སུ་མི་ཟིན་དེ་རེད། དེ་ཆ་གི་འཇུག་ཉན་ནི་མ་རེད། དེ་གི་ལ་ཀ་ནས་ད་རུང་ཞིབ་ཏུ་བསམ་བློ་ཟིག་གཏོང་རྒྱུ་དེ་ང་རང་གི་རེ་བ་ཡིན། ཐུགས་རྗེ་ཆེ། དེས་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་17པ་འདི་གི་རྒྱལ་ཕམ་གི་གཏན་ཐག་གཅོད་རོགས། ཐུགས་རྗེ་ཆེ། ཇེ་མང་ང་ཡི་གོ་དྲི་ད་ཅིག་འགྲིག་གོ་ནི་མིན་ན། ཨོ་ཡ། འགྲན་ཞུགས་པ་ཚེ་རིང་སྒྲོལ་མ། ཁྱོད་རྟེན་འབྲེལ་ཞུ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་17པ་ཚེ་རིང་སྒྲོལ་མ་འདི་ཡིན་གྱི་ན་ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་འདི་ནས་འགྲན་རྒྱལ་བྱུང་བསྡད་བཏང་ངས། ཐེངས་རྗེས་མ་གི་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་ཐོབ། ད་ཚང་མས་ཡང་བསྐྱར་དགའ་བསུ་ཟིག་ཡིན་ན། ཐུགས་རྗེ་ཆེ། གྲོགས་མོ་ཆུང་ཆུང་ཚེ་རིང་སྒྲོལ་མ་གི་སྐད་སྙན་མོ་ཟིག་ཡོད་གི། དེ་ཡིན་གྱི་ན་ཁོ་མོ་གི་དེ་རིང་ཡིན་གྱི་ན་འུ་ཆོ་མེས་པོ་གི་དབྱངས་རྟ་སྙན་མོ་འདི་མོ་ཟིག་གི་ལྟ་བ་ཡི་བསྡད་བཏང་ངས། ད་བསྐྱར་འགྲན་དཔང་ཡིག་བླངས་བཏང་ན་མི་སྒེར་ར་ད་ལྟ་ཡིན་གྱི་ན་ཡང་སེམས་ཚོར་ཟིག་ན་ཆོག་གི། ཡང་ན་བཤད་འདོད་པའི་སྐད་ཆ་རེ་ཡོད་ཀྱི་རེད། འུ་ཆོས་ཅིག་འདྲི་གོ། ཞེ་གི་དགའ་གོ་ག། ཡ། སྐབས་ཐོག་འདི་རང་ཉིད་ཀྱི་བཤད་འདོད་པའི་སྐད་ཆ་ཆི་ཟིག་ཡོད་གི། ཐོག་མར་རང་གི་ཕུགས་བསམ་འདི་སྐྱེད་སྲིང་ཡེད་ནོ་ཟ་ནས། རང་གི་དྲིན་ཆེན་གི་ཕ་མ་ན་ཆོག་གི། ད་གཉེན་ཉེ་དེ་ར་གྲོགས་པོ་མང་ཟིག་གི་རང་ག་རྒྱབ་སྐྱོར་ཡེད་ནོ་དེ་བཀའ་དྲིན་ཆེ་བསམ་གི། ཆེད་ལས། ལྷག་པར་དུ་ཡར་སྔོན་རང་གི་དགེ་རྒན་ན་བསྟེན་ཡོད་ནོ་གི་རྒན་མགར་ཕུན་ཚོགས་ལགས་ཀྱི་རྒྱབ་སྐྱོར་ལ་བརྟེན་ད་དེ་གར་སྟེགས་འདི་མོ་ཟིག་འགྲིམ་ཐུབ་ནོ་རང་གི་སེམས་གཏིང་ནས་བཀའ་དྲིན་ཆེ་ཞུ་གི་ཡོད། རྟེན་འབྲེལ་ཞུ། དེས་ན་ཐེངས་རྗེས་མ་གི་བསྐྱར་འགྲན་ལ་གྲ་སྒྲིག་ཡག་པ་ཟིག་བྱོས། བསྐྱར་འགྲན་སྐབས་སུ་ཐུག། རྟེན་འབྲེལ་ཞུ། གཞུག་ནས་འགྲན་ཞུགས་ཨང་རྟགས་18པ་གར་སྟེགས་སུ་ཕེབས་རོགས། འདིར་བཞུགས་ཀྱི་དཔྱད་འདེམས་དགེ་རྒན་དང་ལྟད་མོ་བ་རྣམ་པ་སྐུ་ཁམས་བཟང་། ང་ནི་ཕ་ཡུལ་རྨ་ཆུ་ནས་ཡོང་བའི་རྡུང་ལེན་པ་བརྩོན་འགྲུས་ཡིན། ངའི་ལེན་བྱའི་རྡུང་ལེན་གྱི་ཁ་བྱང་ང་བཀྲ་ཤིས་ནམ་མཁའ་ཟེར། བཀྲ་ཤིས་བདེ་ལེགས། ལྷ་ས་ལྷ་ཡི་ཞིང་ལ་ཡེ། ལྷ་མིའི་རྟེན་འབྲེལ་དབྱངས་ལ་ཡེ། ཨ་ཅོ་ཡེ། ཨ་ཅོ་ལ་ཡེ་རི་ལ་ཡེ། ལྷ་ཕྱག་ལན་གསུམ་མཆོད་ཡུལ་ཡེ། བཀྲ་ཤིས་ཡེ། ནམ་མཁའ་དང་ལ་ཡེ། སྐྱེ་བ་སྔ་ཕྱི་གཉིས་ལ་སྐྱེ་ཚུལ་ག་འདྲ་ཡིན་པ། ཨ་ཅོ་ཕྱི་གསལ་ནང་གསལ་ས་ག་འདུས་པ་གནང་རོགས། ཚེ་རིང་ཡེ། ཡེ། གཞས་ཆུང་ཁྲ་མོ་ལ་ཡེ། བར་སྐོར་པ་ཏྲའི་རི་མོ་ཡེ། ཁྲ་ལ་ཁྲ་རྒྱན་བཏབ་པ། ཨ་ཅོ་ཡེ། ཨ་ཅོ་ཁྲ་རྒྱན་མཛེས་རྒྱན་ཡེ། སྙིང་གི་རུས་ལ་འཇོམས་པ་ཡེ། བཀྲ་ཤིས་ཡེ། ནམ་མཁའ་དང་ལ་ཡེ། སྐྱིད་ཆུ་མར་ལ་འབབ་པ་ལས་ཀྱི་ལོང་ཁ་འདྲ་བ། ཨ་ཅོ་ཡར་ལ་བཞུགས་པ་རྟེན་འབྲེལ་བ་མ་གནང་། ཚེ་རིང་ཡེ། ཡེ། གཞས་ཆུང་ཁྲ་མོ་ལ་ཡེ། ཚེ་རིང་ཡེ། ཡེ། གཞས་ཆུང་ཁྲ་མོ་ལ་ཡེ། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་18པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་བརྩོན་འགྲུས། ཞེ་གི་ཡག་གོ་བླངས་ཐལ། ད་ཅི་འདི་དབྱངས་རྟ་ར་དགོས་འདོད་རེད། ལེན་སྟངས་ར་ཞེ་གི་ཅིག་དགོས་འདོད་རེད་ལ། དེ་ལེན་སྟངས་ཡག་གོ་ཞེ་གི། ཡང་སྐད་ཆ་ཆེ་དབྱངས་ཆ་ཆེ་ནི་དེ་མོ་རེད། ད་འོ་གི་འདི་ལེན་རྒྱུ་ཙིག་ཙིག་དཀའ་མོ་ཡིན། རྒན་རྡོ་རྗེ་གི་དབྱངས་རྟ་རིག་པ། ལྷག་ཏུ་ཙིག་ཙིག་འདི་ཅན་པོ་བར་ན་འཇོག་པ་ཡོད་ན་ཅན་པོ་དེ་མོ་ཡིན། ཅན་པོ་རྒན་རྡོ་རྗེ་དབྱངས་རྟ་འདི་མོ་མང་ང་བཟོ་མོ། འདི་ཅན་པོ་ཞེ་གི་ལེན་རྒྱུ་དཀའ་གི། ད་གི་ད་ཡར་འཇོག་གོ་དུས་ཙིག་ཙིག་ཅིག་ཙིག་ཙིག་ངག་གི་ཅིག་ཡོང་གི་མེད་གི་བསམ་གྱི། དེ་མོ་ཁ་རྩང་ཅིག་བཤད་ནོ་ཅིག་འདི་ན་འཇོག་པ་ཡི་ལེན་གོ་དུས་ར་ཁ་ནང་ལོགས་ན་དེ་མོ་ཟིག་ཅིག་ཡོད་གི། དེ་མོ་ཟིག་ཅིག་ཡོང་གི་མེད་གི་བསམ་གྱི། དེ་མོ་ཟིག་གི། རེད། རྒན་གསང་བདག་ལགས། རེད། གོང་གི་བསམ་འཆར་དང་གཅིག་མཐུན་རེད། འདི་ཅན་གོ་འདི་ཁུར་གི་ཆི་ཟིག་ནི་ར། ད་ཁུར་གི་འགྱུར་བ་འདྲ་མོ་ཙིག་ཟིག་ཆེ་གི་རེད། དེ་དང་ན་ཆེ་དེ་དང་བསྟུན་ནས་ལེན་གོ་ཐ་ཚོ་ད་ཞེ་གི་འདི་ཆི་ཟིག་ནི་རེད། ཁུར་ག་ཞེ་གི་ཡག་པ་ཟིག་ལེན་ཐུབ་རྒྱུ་འདི་ཙིག་ཟིག་དཀའ་མོ་རེད། དེ་ནོ་རྐྱེན་གི་གཙོ་བོ་ཡིན་ན་ཁུར་གི་དབྱངས་རྟ་གི་ཆི་ཟིག་གོ་ནི་ར། འགྱུར་ཁུག་དང་བསྟུན་ནས། ཆི་ཟིག་གོ་ནི་ར། རང་གི་དེ་དང་བསྟུན་ནས་ཡིན་ན་ཧ་ཅང་འགྱུར་བ་འདི་དག་འདི་འོས་འཚམ་ཡོང་རྒྱུ་ད་གཙོ་བོ་རེད། ད་ལོ་རྒྱུས་ཁ་ཅིག་གི་འཇོག་གོ་ནས་འབྲི་དེ་ལ་ཀ་ནས་ཡང་ཅིག་ད་འཇོག་གོ་ནས་དེ་གི་ལེན་དགོས་རེད། ད་དེ་དང་ན་དེ་སེམས་གི་རྣམ་པ་གི་ལ་ཀ་ནས་ཙིག་གེ་ཟིག་ཆི་ཟིག་གོ་ནི་ར། འབྲེལ་ཆགས་རྒྱུ་དེ་ད་གཙོ་བོ་རེད། རེད། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་18པ་འདི་ལ་རྒྱལ་ཕམ་གྱི་རྟིང་ཐག་གཅོད་རོགས། ཨོ་ཡ། དེས་ན་སྐབས་འདིར་དགོངས་དག་ཞུ། རེད། ཐུགས་རྗེ་ཆེ། དཔྱད་འདེམས་དགེ་རྒན་རྣམ་པ་དང་འགྲན་ཞུགས་རྡུང་ལེན་པ་བཀའ་དྲིན་ཆེ། བདེ་མོ་ངག་གི་སྒོ་འཕར་ཕྱེས་ཏེ་སྙན་འགྱུར་སྐད་ཀྱི་གདངས་དབྱངས་བསྐྱེད། ལྡེམ་མྱུར་སོར་མོའི་རྩལ་བརྒྱ་བཏོན་ཏེ་སྒྲ་སྙན་འབྲུག་མགོའི་རྒྱུད་སྐུད་དཀྲོལ། རྒྱུད་སྐུད་སོར་མོས་དཀྲོལ་བའི་རྩལ་ཆེན་དེ་ཁྱོད་ཡིན། སེམས་དོན་ངག་ལ་གྱེར་བའི་སྐད་ཆེན་དེ་ཁྱོད་ཡིན། སོར་བཅུ་སྒྲ་ལ་བྱང་ན་རྒྱུད་སྐུད་འདི་ནས་དཀྲོལ། སྐད་ངག་དབྱངས་ལ་མཁས་ན་སྙན་གླུ་འདི་ནས་ལོངས། གྲོགས་པོ་རྣམ་པ། འདི་ནི་མཚོ་སྔོན་ཞིང་ཆེན་མི་རིགས་མཐུན་སྒྲིལ་གསར་འཛུགས་བྱ་བའི་འགོ་ཁྲིད་ཚན་ཆུང་གཞུང་སྒྲུབ་ཁང་དང་། མཚོ་སྔོན་རྒྱང་སྒྲོག་བརྙན་འཕྲིན་ཅུས། མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་མཉམ་འབྲེལ་གྱིས་བསྒྲུབས་པའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་ཡུལ་དངོས་ཡིན། ཐེངས་འདིའི་འགྲན་བསྡུར་གྱི་མགོ་མཇུག་བར་གསུམ་ཚང་མ་མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་དྲ་ཚིགས་དང་། གངས་ལྗོངས་མེ་ལོང་ APP། མཚོ་སྔོན་བོད་སྐད་རླུང་འཕྲིན་འཁྱུག་དབྱངས་དང་། ཉིན་རེའི་གངས་ལྗོངས་འཁྱུག་དབྱངས། ཉིན་རེའི་གངས་ལྗོངས་མགྱོགས་འཕྲིན་བཅས་ལས་དུས་མཉམ་དུ་ཐད་གཏོང་བྱེད་བཞིན་ཡོད་པས། གྲོགས་པོ་ཚང་མས་དེ་ལྟར་སྤྱན་གཟིགས་གནང་བར་དགའ་བསུ་ཞུ། གཞུག་ནས་འགྲན་བསྡུར་མུ་མཐུད་དུ་སྤེལ་བར་བྱ། འགྲན་ཞུགས་ཨང་རྟགས་19པ་གར་སྟེགས་སུ་ཕེབས་རོགས། ཚང་མས་དགའ་བསུ་གནང་རོགས། ཨོ། ཚང་མ་སྐུ་ཁམས་བཟང་། ང་ཀླུ་ཆུ་འགྲན་ཁུལ་ནས་ཐོན་པའི་རྡུང་ལེན་པ་སྒྲོལ་མ་སྐྱབས་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་ང་ཕ་མ་བཟང་པོ་ཟེར། བཀྲ་ཤིས་བདེ་ལེགས། ཕ་མ་བཟང་བོ་རང་ཁྱིམ་ནང་ནས་ཡ་ཡ་ཡ་ལ་སོ་ཡེ། ཚེ་རིང་ནད་མེད་བདེ་སྐྱིད་ལྡན་པར་མཛོད་ཅིག། ཚེ་རིང་ནད་མེད་བདེ་སྐྱིད་ལྡན་པར་མཛོད་ཅིག། དཔོན་པོ་བཟང་ངོ་ཁྲིད་བཏང་ནས་ཡ་ཡ་ཡ་ལ་སོ་ཡེ། འབངས་མི་ཡོངས་ལ་བདེ་སྐྱིད་ལྡན་པར་མཛོད་ཅིག། འབངས་མི་ཡོངས་ལ་བདེ་སྐྱིད་ལྡན་པར་མཛོད་ཅིག། རྟ་ནོར་ལུག་གསུམ་རྩྭ་ཐང་ཡོངས་ལ་ཁྱབ། ཡ་ཡ་ཡ་ལ་སོ་ཡེ། རྒྱུ་ཕྱུག་ལོངས་སྤྱོད་རྣམ་ཤེས་མཛོད་ལ་འདྲེན་ཅིག། རྒྱུ་ཕྱུག་ལོངས་སྤྱོད་རྣམ་ཤེས་མཛོད་ལ་འདྲེན་ཅིག། རེད། བཀའ་དྲིན་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་19པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། འགྲན་ཞུགས་པ་སྒྲོལ་མ་སྐྱབས། ཞེ་གི་སྙན་མོ་བླངས་ཐལ། ལྷག་པར་དུ་ཁ་རྩང་ལྟོས་དང་ཞེ་གི་ཇེ་བཟང་ཡོང་འདུག་གི། ཁ་རྩང་སྒྲ་གི་དག་ཆ་ལ་དེ་ལ་ཀ་ནས་ཙི་གེ་ཟིག་ཅིག་མི་འདང་ས་ཡོད་གི། ད་དེ་རིང་དེ་ལ་ཀ་ནས་ཞེ་གི་ཇེ་ཧྲ་ཡོང་འདུག་གི། ད་རེ་བ་ཟིག་ཡོད་ནོ། རྡུང་མགོ་ཐ་གོ་ཆེ། རྡུང་མགོ་ཐ་གཙོ་བོ་འཇམ་རྩུབ། དེ་ལ་ཀ་ནས་ད་རུང་ཞིབ་ཏུ་བསམ་བློ་རེ་བཏང་ངས་ཞིབ་ཆ་རེ་གཏོང་རྒྱུ་ན་ད་ཞེ་གི་ཧྲ་རྒྱུ་རེད། རེད། ཐུགས་རྗེ་ཆེ། རྒན་ཁོ་བསྟན་ལགས། ཨོ་ཡ། རྡུང་ལེན་མཁན་སྒྲོལ་མ་སྐྱབས། ཞེ་གི་ཡག་པ་བླངས་ཐལ། ད་དབྱངས་རྟ་འདི་ཚོ་ཡིན་གྱི་ན་ཡང་ཞེ་གི་དམངས་ཁྲོད་ཀྱི་དབྱངས་རྟ་རེད། འདི་ལེན་སྟངས་ར་ཞེ་གི་སྔོན་གི་དེ་ར་ཙིག་ཟིག་མིན་ནས་ཅིག་རྗེས་ནས་འགྱུར་བ་བཏང་བཞག་ཅན་པོ་སྐབས་ཀྱི་དེ་ཡིན། དེ་ཡུལ་ལངས་འོག་ཡིན་ན་ཡང་ཞེ་གི་ཡག་པ་བླངས་ཐལ། ངོ་མ་ཡག་པ་བླངས་ཐལ། ད་གོང་གི་དགེ་རྒན་གསུང་གོ་དེ་རེད། ད་བླངས་ནོ་གི་ཕྱོགས་ཞེ་གི་བཤད་རྒྱུ་མེད་གི། ད་རོལ་ཆས་ར་རང་གི་སྐད་ལ། ཆི་ཟིག་གི་རོལ་ཆས་གང་འཕྲོད་ནས་ན། ཁྱེད་ཡིས་གཏོང་ན་ད་རང་གི་སྐད་ལ་ར་རོལ་ཆས་དེ་རམ་ཅུ་རེ་ཐུབ་ནས་ན། དེ་གི་མཛེས་ཆ་ར་ཞིབ་ཆ་ག་ལ་ཀ་བསམ་བློ་གཏོང་རྒྱུ་དེ། རེད། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་19པ་འདི་ལ་རྒྱལ་ཕམ་གྱི་སྟེང་ཐག་གཅོད་རོགས། ཡ། སྒྲོལ་མ་སྐྱབས། ཁྱོད་ལ་རྟེན་འབྲེལ་ཞུ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་19པ། ཞིག་དེ་རིང་ཡིན་ངེས་ན་གྲོགས་པོ་མང་ང་ཟིག་ཡོད་ས་གི། གང་ལྟར་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་འདིའི་ཁྲོད་ནས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་གནང་བཏང་ནོ་འདི་ང་ཚོ་ཚང་མ་གིས་ཡང་བསྐྱར་ཁུར་གི་རྟེན་འབྲེལ་ཞུ། རེད། བཀའ་དྲིན་ཆེ། ཡིན། ངེད་ཀྱི་གྲོགས་པོ་རིགས་ཀ་ངོ་མ་བཀའ་དྲིན་ཆེ། ད་ཐེངས་གི་མདོ་འཛིན་པ་ར་འགྲན་ཞུགས་པ་རིགས་ཀ་ད་ཡིན། ངེད་ཀྱི་ལྟད་མོ་བ་རིགས་ཀས་ད་ཞིག་སེམས་ཤུགས་ར་སྟོབས་ཤུགས་ཟིག་ད་མང་ང་ཟིག་བྱིན། ད་ཁྱེད་ཆོ་བཀའ་དྲིན་ཆེ། ངས་ལྟད་མོ་བ་རིགས་ཀ་བཀའ་དྲིན་ཆེ་དང་ཁྱེད་བཀའ་དྲིན་ཆེ་ཞུ། བཀའ་དྲིན་ཆེ། བཀའ་དྲིན་ཆེ། ངོ་མ་བཀའ་དྲིན་ཆེ། འདི་ནས་ཐོག་མར་རང་གི་དྲིན་ཆེན་གྱི་ཕ་མ་གཙོར་བྱས་ཏེ། དེ་རིང་གི་དགེ་རྒན་རྣམ་གཉིས་དང་། ནམ་རྒྱུན་ང་ལ་རྒྱབ་སྐྱོར་ཡེད་མཁན་གྱི་གྲོགས་པོ་གང་མང་ཟིག་ག་འདི་ནས་ཐུགས་རྗེ་ཆེ་ཞུ། དེ་མོ་ཅང་མེད། རེད། བཀའ་དྲིན་ཆེ། ཚང་མས་ཡང་བསྐྱར་ཁུར་གི་དགའ་བསུ་གནང་རོགས། རྟེན་འབྲེལ་ཞུ། རེད། ཐུགས་རྗེ་ཆེ། གཞུག་ནས་འགྲན་ཞུགས་ཨང་རྟགས་20བ་གར་སྟེགས་སུ་ཕེབས་རོགས། འདིར་བཞུགས་ཀྱི་དགེ་རྒན་རྣམ་པ་དང་ལྟད་མོ་བ་ལྷན་རྒྱས་ཚང་མ་སྐུ་ཁམས་བཟང་། ང་ནི་ཕ་ཡུལ་ཀླུ་ཆུ་འགྲན་ཁུལ་ནས་རྡུང་ལེན་པ་འཇམ་དཔལ་སྐྱབས་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་གངས་ཅན་པ་ཟེར། དེ་རིང་ཁྲོམ་ཆེན་ཁྲོམ་པའི་གྲལ་ནང་ན། ཉམ་ཆུང་གླུ་བ་ང་ཡི་འོག་ལ་ལེན། སྐད་དང་ཡི་གེ་ང་ཚོ་བླ་སྲོག་ཡིན། བླ་སྲོག་འབོར་གི་མ་འཇུག་གངས་ཅན་པ་ཡིན། བླ་སྲོག་འབོར་གི་མ་འཇུག་གངས་ཅན་པ་ཡིན། དེ་རིང་ཁྲོམ་ཆེན་ཁྲོམ་པའི་གྲལ་ནང་ན། ཉམ་ཆུང་གླུ་བ་ང་ཡི་འོག་ལ་ལེན། རང་ས་ཕ་ཡུལ་ང་ཚོའི་གཅེས་ནོར་ཡིན། གཅེས་ནོར་སྲུང་སྐྱོབ་བྱ་དགོས་གངས་ཅན་པ་ཡིན། གཅེས་ནོར་སྲུང་སྐྱོབ་བྱ་དགོས་གངས་ཅན་པ་ཡིན། དེ་རིང་ཁྲོམ་ཆེན་ཁྲོམ་པའི་གྲལ་ནང་ན། ཉམ་ཆུང་གླུ་བ་ང་ཡི་འོག་ལ་ལེན། མཐུན་སྒྲིལ་འཆམ་མཐུན་ང་ཚོའི་འོས་འགན་ཡིན། འོས་འགན་དོན་སྙིང་ཡོང་དགོས་གངས་ཅན་པ་ཡིན། འོས་འགན་དོན་སྙིང་ཡོང་དགོས་གངས་ཅན་པ་ཡིན། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་20བ་འདི་དཔྱད་བརྗོད་རེ་སྤེལ་རོགས། ཨོ་ཡ། འགྲན་ཞུགས་པ་འཇམ་དཔལ་སྐྱབས། ད་ཁྱེད་འབྲུ་ལྡན་འདི་ད་གི་ད་གོང་ནས་ར་མང་ང་བཤད་ནི་རེད། ད་ཁྱོད་མཚོན་གྱི་ན་ར་ཡང་གནད་དོན་དེ་ཡོད་གི། ད་ཁྱེད་ལེན་གོ་ནོ་འདི་སུམ་འགྲོས་མ་རེད། སུམ་འགྲོས་མ་ཡིན་ན་སུམ་འགྲོས་མ་ཁུར་གི་སྙན་ཆ་དང་ལྡན་པའི་འབྲུ་སྡེབ་འདི་དག་འདི་མཐའ་འཁྱོལ་ཡེད་རྒྱུ་ད་གཙོ་བོ་ཟིག་རེད། ད་ཁྱོད་ཚིག་གི་སྦྱོར་བ་ལ་འདི་ལ་ཀ་ནས་ཡིན་ན་ཁུར་གི་འབྲུ་སྟངས་འདི་དག་འདི་གཏོར་བཏང་ན་ད་སྙན་ཆ་ལ་ཀ་ཙི་ག་ཟིག་གནོད་སྐྱོན་ཐེབས་གོ་གི། འདི་དག་འདི་གཙོ་བོ་ཟིག་རེད། དེ་འཕྲོ་ད་ཁྱེད་སྐད་ཙི་ག་ཟིག་ཅིག་བཙིར་ཡོང་གོ་ནོ། རྡུང་གོ་རྡུང་རྩིས་གི་ལ་ཀ་ནས་ར་ད་འོང་ཅིག་ཞིག་གི་འཛམ་འཛམ་ཟིག་ཞིག་རྡུང་གོ་ནོ། འདི་ཚང་མ་ཡིན་ན་ཅི་གོ་ནི་ར་ད་འོང་ཅིག་བྱང་ཆ་ཐོན་མེད་པ་འདོད་སྐྱེད་དེ་མོ་ཟིག་རེད། ཐུགས་རྗེ་ཆེ། རྒན་ཁོ་བསྟན་ལགས། ཨོ་ཡ། རྡུང་ལེན་མཁན་འཇམ་དཔལ་སྐྱབས། ད་གོང་ནས་ གོང་ནས་དགེ་རྒན་གསང་བདག་གིས་གསུང་གོ་ནོ་དེ་རེད། ད་འདི་འུ་ཆོ་ཞིག་གི་འབྲུ་སྡེབ་གི་ལ་ཁ་ནས་དོ་མ་ཐུག་འདི་ཞིག་གི་རྨང་གཞི་གི་ཐག་གི་གཅོད་དགོས་རྒྱུ་ཆེ་ཟིག་རེད། ཁ་རྩང་ར་ངས་བཤད་ལ། གང་གི་བླ་སྲོག་འབོར་གི་མ་འཇུག་ཟེར་ན། བླ་སྲོག་ཟེར་གོ་འདི་ཟིག་ཞན་པ་ཡིན་ནི་རེད། དྲག་ཞན་གི་ལ་ཁ་ནས་བཤད་རྒྱུ་ན་འབོར་ཟེར་གོ་ནི་འདི་ཁྱོད་དབྱངས་གི་ནང་ནས་སོང་ན་འདི་དྲག་པོ་ཡིན་དོ་གལ་ཆེ། བླ་སྲོག་ལ་ཁ་ནས་དྲག་པོ་ཡིན་དང་འདི་འབོར་གི་ལ་ཁ་ཐུག་མེད་གི། ད་དགེ་རྒན་གསུང་གོ་ནོ་དེ་རེད། གཙོ་བོ་དེ། འུ་ཟོ་འགྲོས་འདི་མ་འགྲིག་ན་སྤྱིར་གི་དྲག་ཞན་འགྲིག་ནི་མ་རེད། ཞོར་ར་དྲག་ཞན་གི་ལ་ཁ་ན་དོན་བྱུང་དང་ནི་རེད། དེ་ཡི་ད་སོ་གཅིག་གླུ་གི་སྤྱིར་གི་ཅིག་དབྱངས་རྟ་ལ་ཁ་ན་དེ་ཡི་ཁྱོད་ལེན་དུས་ད་སོ་གི་དྲག་ཞན་འདྲ་དེ་ལ་ཁ་ན་ཙི་གེ་གནད་དོན་ཡོད་གི་བསམ་རྒྱུ་ཟིག་རེད། ཁྱོད་རང་གི་ཅིག་སྐད་ལ་ར་དེ་མོ་ཟིག་ཅིག་མཛའ་ནས་གླུ་དབྱངས་ཟིག་ར་ཅིག་མིན་ནི་ན་འདྲ། སྤྱིར་གི་གླུ་དེ་གཙོ་བོ་རང་གི་སྐད་ལ་མཛའ་རྒྱུ་ཧ་ཅང་གལ་ཆེན་རེད་ཡ། དེ་མོ་ཟིག་རེད། ཐུགས་རྗེ་ཆེ། དེས་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་20པ་འདི་གི་རྒྱལ་ཕམ་གི་གཏན་ཐག་གཅོད་རོགས། ཨོ་ཡ་ཨོ་ཡ། དེས་ན། སྐབས་འདིར་དགོངས་དག་ཞུ། ཐུགས་རྗེ་ཆེ། དཔྱད་འདེམས་དགེ་རྒན་རྣམ་པ་དང་འགྲན་ཞུགས་རྡུང་ལེན་པར་ཐུགས་རྗེ་ཆེ། སྐབས་རྗེས་མ་གི་འགྲན་བསྡུར་ལ་ཞུགས་པར་དགའ་བསུ་ཞུ། གཞུག་ནས་འགྲན་ཞུགས་ཨང་རྟགས་21པ་གར་སྟེགས་སུ་ཕེབས་རོགས། ཨོ་རེད། ང་རྨ་ཆུའི་འགྲན་ཁུལ་གི་ཐོན་པའི་རྡུང་ལེན་པ་དཀོན་མཆོག་སྐྱབས་ཡིན། ངའི་རྡུང་ལེན་གི་ཁ་བྱང་མི་འགྱུར་རྡོ་རྗེའི་དམ་ཚིག་ཟེར་ར། ཨེ་མ་ལྷ་རྒྱལ་ལོ་ཡ། ཚིག་དེ་དང་བཤད་ལེགས་པ། ཚིག་མགོ་གང་དཀར་དུ་སི་སོ། ཨེ་མ་ཨེ་མ་ཡང་གཅིག་སོ། དབྱར་གསུམ་ཉི་འོད་ཚ་ཡང་ཤི་བའི་བསམ་པ་ང་མེད། ཨེ་མ་ལྷ་རྒྱལ་ལོ་ཡ། ཚིག་དེ་གཉིས་པ་བཤད་ལེགས་པ། ཚིག་རྩ་མ་ཕམ་གཡུ་མཚོ་སོ། ཨེ་མ་ཨེ་མ་ཡང་གཅིག་སོ། དགུན་གསུམ་ཚ་གི་བསྡམས་ཀྱང་སྐམ་པའི་བསམ་པ་ང་མེད། ཨེ་མ་ལྷ་རྒྱལ་ལོ་ཡ། ཚིག་དེ་གསུམ་པ་བཤད་ལེགས་པ། ཚིག་ལྔ་ཕོ་བྲང་ན་རོ་སོ། ཨེ་མ་ཨེ་མ་ཡང་གཅིག་སོ། ལོ་ཟླའི་ཆར་ཆུ་མོལ་ཀྱང་འཇིགས་པའི་བསམ་པ་ང་མེད། ཨེ་མ་ལྷ་རྒྱལ་ལོ་ཡ། ཁྱེད་ལ་བཤད་པའི་ཚིག་གསུམ། མི་འགྱུར་རྡོ་རྗེའི་ཚིག་ཡིན་སོ། ཨེ་མ་ཨེ་མ་ཡང་གཅིག་སོ། ལོ་ཟླའི་ངོ་བོ་འགྱུར་ཡང་ཚིག་གསུམ་འགྱུར་བའི་དཔེ་མེད། ལོ་ཟླའི་ངོ་བོ་འགྱུར་ཡང་ཚིག་གསུམ་འགྱུར་བའི་དཔེ་མེད། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་21པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་དཀོན་མཆོག་སྐྱབས། ཞེ་གི་ཡག་པ་བླངས་ཐལ། དེ་གི་འདི་ཞེ་གི་བྱང་ཆ་ཡོད་ནོ་ཞེ་གི་མཚོན་ཐུབ་གི། ཞེ་གི་རྡུང་ནོ་ར་དེ་ངོ་མ་བྱང་ཐུབ་གི། དེ་གི་ཁ་སང་གནད་དོན་བཟོ་ནོ་ཚིག་ཡིན་ཐལ། དེ་རིང་དེ་ར་ཞེ་གི་བཅོས་བསྒྱུར་ཡེད་ཆོག་གི། ཚང་མ་ཞེ་གི་ འོས་འཚམ་ཡིན་འདུག་གི། དེ་གི་ཁ་སང་ལས་བལྟས་ན་ཞེ་གི་ཇེ་བཟང་སོང་གི། ད་གཙོ་བོ་ཅིག་ངག་གི་འགྱུར་ཁུག་རྡུང་ལེན་ད་ངོ་མ་ངག་གི་འགྱུར་ཁུག་དེ་ཞེ་གི་གལ་ཆེན་ཟིག་རེད། དེ་སྟབས་ཀྱིས་འདི་བར་གི་ཞེ་གི་ལྷག་པར་དུ་གླུ་འདི་ཨ་ཁུ་ཆོས་གྲགས་གིས་ང་ན་བྲིས་ནི་ཟིག་ཡིན། ད་དེ་བ་གི་འགུག་ཟིག་ག་ཡང་ཁིར་ག་ཅིག་ཟིག་མི་གཅིག་པ་རེ་ཡོད། ད་དེ་སྟབས་ཀྱིས་དེ་ཁིར་གི་གླུ་ཁིར་ཟིག་ན་ར་ཁིར་ག་གླུ་དེ་གཙོ་བོ་ཁིར་ག་ཅིག་སྙན་ཆ་ཟིག་ར་གླུ་དེ་ཁིར་ག་གཞན་དང་མི་གཅིག་གི་ཅིག་མཛེས་པ་རེ་ཡོད་ནི་དེ་ཞེ་གི་ཟུར་ཅིག་འབུར་དུ་ཐོན་གི་འཇུག་རྒྱུ་དེ་གལ་ཆེན་ཟིག་རེད། དེ་མ་གཏོགས་སྤྱི་ཁྱབ་ནས་ཞིག་ར། རེད། ཐུགས་རྗེ་ཆེ། རྒན་གསང་བདག་ལགས། ཨོ་ཡ། དཀོན་མཆོག་སྐྱབས། ཞེ་གི་སྙན་མོ་བླངས་ཐལ། ཁྱེད་སྐད་ལ་སྒྲ་སྙན་གཉིས་ཀ་ཞེ་གི་འདྲེས་ནོ་ཞེ་གི་ཧྲ་གི། ཞེ་གི་སྙན་མོ་རེད། ད་རེ་བ་ཟིག་ཡོད་ནོ་ཁྱེད་སྐད་གི་ནང་ནས་ཅིག་འདར་ཤ་ཙི་གེ་ཟིག་ཆེ་གི། དེ་དག་དེ་ད་ཅིག་ཆི་ཟིག་གོ་ནི་ར། ཙི་གེ་ཟིག་ཇེ་ཉུང་ང་བཏང་ངས་སྙན་ཆ་ཟིག་བཏོད་ཡོད་དེ་ཅི་ན་ད་ཞེ་གི་ཧྲ་རྒྱུ་རེད། རེད། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་21པ་འདི་ལ་རྒྱལ་ཕམ་གྱི་སྟེང་ཐག་གཅོད་རོགས། ཨོ་ཡ། དེ་ན་གོང་ནས་ད་དགེ་རྒན་གྱིས་ར་གསུང་གོ་དེ་ང་རང་གི་བསམ་ཚུལ་ཡིན་ན་དེ་ད་ཞིག་གི་ཁྱོད་སྐད་གི་ལ་གང་སྐད་དེ་ཡང་ཙིག་ཟིག་གཞན་དང་མི་གཅིག་པ། སྐད་ཙིག་ཟིག་སྐད་ལ་ངར་ཤུགས་ར་ད་ཙིག་ཟིག་མེད་ནི་དེ་ཅན་པོ་རེད། ཡིན་ན་ཡང་ཅིག་རང་རང་ག་ཡང་གཞན་དང་མི་འདྲ་བའི་སྐད་ཟིག་ད་ཡོད་དེ། སྒྲ་མདོག་སྐད་གི་སྒྲ་མདོག་དེ་གི་སྒྲ་གདངས་ལོ་དེ་ར་ངོ་མ་བཟང་གི། དེ་མོ་ཕྱོགས་གང་མང་ཟིག་བལྟས་ཆོག་རྟེན་འབྲེལ་ཞུ། རེད། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་21པ། འདི་དག་འདི་ཡིན་གྱི་ན་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་ཁྲོད་ནས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་ཀྱི་དཔང་ཡིག་འདི་ཐོབ་ཐལ། དེ་ན་ང་ཚོ་ཚང་མས་ཁིར་གེ་ཡང་བསྐྱར་རྟེན་འབྲེལ་ཞུ། རེད། བཀའ་དྲིན་ཆེ། འགྲན་ཞུགས་ཨང་རྟགས་21པ། ད་ཐེངས་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་འདིའི་ཁྲོད་ནས། ད་ཁྱོད་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་ཀྱི་དཔང་ཡིག་འདི་གནང་བཏང་ཐལ། དེ་མི་ཚད་གི་ད་ཐེངས་གི་ཡུལ་དངོས་གི་གྲོགས་པོ་མང་ང་ཟིག་གིས་ཡང་ཁྱོད་འདི་ན་ཞེ་དགའ་བསུ་གོ་གི། འདིའི་ནང་ན་ཁྱོད་རང་གི་ཅིག་ངོ་ཤེས་ར་དེ་མོ་ཅིག་མང་ང་ཡོད་ནི་མིན་ན་ར། ཀི་རེ་ཡིན། ཀི་རེ་ཡིན། ཁིར་གིས་བླངས་ནོ་ཞེ་སྙན་ནོ་ཁོ་གི་ད་ཁྱོད་ལྟད་མོ་བ་རིགས་ཞེ་དགའ་བསུ་ཡིན་ན་ད་ཧ་ཅང་འགྲིག་ནི་ཟིག་རེད། ཁྱེད་ཆོ་ཚང་མ་བཀའ་དྲིན་ཆེ། སྐབས་ཐོག་འདི་ཁྱོད་རང་གི་སེམས་གི་ཚོར་བ་ཅིག་བཤད་ན། ཚང་མ་བཀའ་དྲིན་ཆེ། དགེ་རྒན་སོ་ད་ད་གི་དེའི་ལྟད་མོ་བ་ཚང་མ་ཐུགས་རྗེ་ཆེ། རེད། བཀའ་དྲིན་ཆེ། ཁྱོད་རྟེན་འབྲེལ་ཞུ་རྒྱུ། རེད། བཀའ་དྲིན་ཆེ། གཞུག་ནས་འགྲན་ཞུགས་ཨང་རྟགས་22པ་གར་སྟེགས་སུ་ཕེབས་རོགས། འདིར་བཞུགས་པའི་དཔྱད་འདེམས་པ་དང་ལྟད་མོ་བ་རྣམ་པ། ཁྱེད་རྣམ་པའི་སྐུ་ཁམས་བཟང་། ང་ཕ་ཡུལ་རྨ་ཆུ་ནས་ཐོན་པའི་འགྲན་ཞུགས་ཨང་རྟགས་22པ་དཀོན་མཆོག་ཐུབ་བསྟན་ཡིན། ངའི་འགྲན་ཞུགས་རྡུང་ལེན་པའི་ཁ་བྱང་ང་ཁུ་བྱུག་ལགས་ཟེར། ཚང་མ་བཀའ་དྲིན་ཆེ། བྱུག་ལགས། ཁུ་བྱུག་ལགས། ཁུ་བྱུག་ལགས། མ་ང་ར་བ་མོ་དང་མཐོ་བ་ར་ལི། མ་ངོ་ལོ་བི་མཐོ་ལོ་རང་རེ་གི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 ་ལ། མ་ངོ་ལོ་བི་མཐོ་ལོ་རང་རེ་གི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 ་ལ། ཆེ་ལ་གི་ཅི། ཤོང་གི་ཉམས་པར་མེད་པར་མི་མེད་ཀྱི་འཇིག་རྟེན་འདི་ལ་སྐྱིད་ཏོ་ཇི་ལོ། སྐྱིད་ཏོ་ཇི་ལོ། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་22པ་འདི་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་ཐུབ་བསྟན། ཞིག་ལང་ནོག་ཞིག་ཧྲ་གི། ད་གཙོ་བོ་བྱང་ཆ་གི་ལ་ཁ་ར། དེ་གི་ཁིར་གི་དབྱངས་འགྲོས་གི་ལ་ཁ་ནས། འགྲོས་སྡེབ་གི་ལ་ཁ་ནས་ཟིག་གི་ཙིག་གེ་ཟིག་ཅིག་བསམ་བློ་འདོན་ནོ་ཙིག་གེ་ཞོག་གི། ངང་གི་དེ་ལ་ཁ། འདི་རྒན་པད་མ་གི་དབྱངས་རེད་མོ། རྒན་པད་མའི་དབྱངས་རྩོམ་སྟངས་དེ་ཡིན་ནི་རེད། ད་ཁིར་ཀ་ཡིན་གྱི་ན་ཡང་། འུ་ཚོ་ལ་མི་ཡི་དམངས་ཁྲོད་ནས་སྒྲ་སྙན་རྡུང་ལེན་བླངས་ཡི་དེ་ཡི་ཡོང་ད་ལེ་ནས་རོལ་མོ་སྦྱང་སྟངས་ཅང་མོ་མ་རེད། ངོ་མ་ཁིར་ཚོ་ཅིག་ཆེད་ལས་རང་བཞིན་གི་ཡང་རོལ་མོ། དེང་རབས་གི་རོལ་མོ་གཞུང་ལུགས་ལྟར་སྦྱང་སྟངས་ནི་རེད། ཁིར་ཚོ་ཡང་དབྱངས་རྩོམ་དུས་སྐབས་བ་གི་དབྱངས་ཁིར་གི་སྒྲོམ་གཞི་ཡོད་ནི་རེད། བ་གི་ཁིར་གི་དབྱངས་ཚང་མ་དེ་ཡིན་ནི་རེད། ངོ་མ་འགྲོས་སྡེབ་གི་ལ་ཁ་ནས་གནད་དོན་མ་བྱུང་ནི་ཁོ་ཐག་ཡིན་ནི་རེད། བ་གི་དེ་མོ་བ་གི་ང་ཚོ་ཡིད་ཆེས་ཤིག་བཏང་ན་ཆོག་ནི་དེ་མོ་དབྱངས་རྩོམ་པ་པོ་ཡིན་ནི་རེད། ཡིན་ད་ཆེ་འགྲོས་སྡེབ་དེ་ལ་ཁ་ནས་བ་གི་ཁྱེར་ཀ་འགྲིག་ནི་རང་གི་བསམ་བློ་ཡོད་ཁ། དེ་ཞོག་གི་དེ་ར་ཟིག་ཡིན་མི་ཉན་གི། དེ་ར་ཟིག་ད་སོ་ཡང་དེ་གི་དབྱངས་རྟ་ར་དེ་ལ་ཁ་ཅིག་ཙིག་གེ་ཟིག་གི་འགྲོ་མ་ཡིན་ནོ་གི་རྣམ་འགྱུར་འགྲོ་ཡོད་གི་ཟེར་གྱི་ར། དེ་ལྟ་བུ་ཅིག་ཧང་གི་དེ་ཉོན་འདྲ་ད་གི་ནམ་ཡིན་ན་ར་ཁིར་གི་འགྲོས་དེ་ཡང་ན་ཡོད་ནི་རེད་ཡ། དེ་སུམ་འགྲོས་ཡིན་ན་ཉིས་འགྲོས་ཡིན་ན་འགྲོས་དེ་ཡང་ན་ཁིར་ག་འགྱོ་གི་ནི་རེད། དེ་ལྟ་བུ་ཙིག་གེ་ཟིག་མཉམ་འཇོག་ས་ཡོད་གི། ཐུགས་རྗེ་ཆེ། རྒན་གསང་བདག་ལགས། ཨོ་རེད། གོང་གི་བསམ་འཆར་དང་གཅིག་མཐུན་རེད། ད་གཙོ་བོ་སྐད་ལ་སྒྲ་སྙན་ཞིག་གི་འདྲེས་རྒྱུ་འདི་དག་འདི་གཙོ་བོ་ཟིག་རེད། ད་ཆེ་སྐད་ཅིག་ཙི་རི་ཐོན་དགོས་ནི་ར་མ་དུ་མོ་ལ་ང་ཟིག་ཡོད་གི། ད་དེ་ལ་ཀ་ནས་ཅིག་རང་གི་མཉམ་པར་རེ་བཞག་ན་ཧྲ་རྒྱུར་འདོད་གི། ཐུགས་རྗེ་ཆེ། དེས་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་22པ་འདི་གི་རྒྱལ་ཕམ་གི་གཏིང་ཐག་གཅོད་རོགས། ཨོ་ཡ། ད་དེ་ཡི་སྟེང་ན། ད་ཐེངས་གི་རིམ་པ་གི་ཁྱོད་དགོངས་དག་ཞུ། ཐུགས་རྗེ་ཆེ། དཔྱད་འདེམས་དགེ་རྒན་རྣམ་པ་དང་འགྲན་ཞུགས་རྡུང་ལེན་པར་ཐུགས་རྗེ་ཆེ། སྐབས་རྗེས་མ་གི་འགྲན་བསྡུར་ལ་ཞུགས་པར་དགའ་བསུ་ཞུ། གཞུག་ནས་འགྲན་ཞུགས་ཨང་རྟགས་23པ་གར་སྟེགས་སུ་ཕེབས་རོགས། ཨོ་རེད། འདིར་བཞུགས་ཀྱི་ཞབས་འདེགས་དགེ་རྒན་རྣམ་གཉིས་དང་ལྟད་མོ་བ་རྣམ་པ། དེ་མིན་དྲ་ལམ་སོ་སོ་ན་གནས་མི་གཟིགས་མོ་བ་ལྷན་རྒྱས། ཁྱེད་རྣམ་པའི་སྐུ་ཁམས་བཟང་། ང་ནི་འགྲན་ཞུགས་ཨང་རྟགས་23པ་བློ་བཟང་བཀྲ་ཤིས་ཡིན། ངའི་འགྲན་ཞུགས་གླུ་གཞས་ཀྱི་ཁ་བྱང་ལ་ང་ཚོ་དེ་རིང་སྐྱིད་སོང་ཟེར། བཀའ་དྲིན་ཆེ། སྐྱིད་སོང་སྐྱིད་སོང་། ང་ཚོ་དེ་རིང་སྐྱིད་སོང་། སྙན་འཇེབས་དབྱངས་ཀྱི་རོལ་ཆ་ཁྱོད་ཀྱིས་བརྡུངས། དགའ་སྐྱིད་འཛོམས་པའི་གླུ་དབྱངས་ང་ཡིས་ལེན། ཁྱོད་ཆང་བདུད་རྩིའི་ཉང་ཁ་ཉང་ཁ་གཙང་གི་ནང་། དགའ་སྐྱིད་དཔལ་ལ་རོལ་བའི་ཉིན་མོ་འདིར། གླུ་དེ་རིང་མི་ལེན་ནམ་ཞིག་ལེན། གླུ་དེ་རིང་མི་ལེན་ནམ་ཞིག་ལེན། འཛོམས་བྱུང་འཛོམས་བྱུང་། ང་ཚོ་དེ་རིང་འཛོམས་བྱུང་། ཕ་ནུ་འཛོམས་པའི་སྒོ་འདྲི་བར་ནང་ཁྱབ། ང་ཚོའི་གླུ་གར་རྩེད་འཇོ་གཞན་ཡུལ་དུ་ཡོང་གི། འབྲི་མར་སེར་རོ་སོལ་ཇ་སོལ་ཇ་ཁྱོད་ལ་སྐྱིད་ཀྱི། དགའ་འཛོམས་སྟོང་གི་ཉི་མ་དེ་རིང་རེད། གླུ་དེ་རིང་མི་ལེན་ནམ་རེ་ལེན། གླུ་དེ་རིང་མི་ལེན་ནམ་རེ་ལེན། དགའ་འཛོམས་སྟོང་གི་ཉི་མ་དེ་རིང་རེད། གླུ་དེ་རིང་མི་ལེན་ནམ་ཞིག་ལེན། གླུ་དེ་རིང་མི་ལེན་ནམ་ཞིག་ལེན། ནམ་ཞིག་ལེན། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་23པ་འདི་ལ་དཔྱད་བརྗོད་རེ་སྤེལ་རོགས། དགེ་རྒན་རྣམ་པ་གཉིས་ཀྱིས་དཔྱད་བརྗོད་མ་སྤེལ་གོང་ཟིག་གི་གྲོས་ཁ་ཅིག་མཐུན་གི་མེད་གི། དགེ་རྒན་རྣམ་པ་གཉིས་ཀྱིས་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་བློ་བཟང་བཀྲ་ཤིས། ད་ཁ་རྩང་ར་ཡང་འདི་སྦྱོང་བའི་ཁུ་དེ་བཤད་ནོ་ང་ཡིན། དེ་ག་དགེ་རྒན་སང་དག་ཅིག་ཅིག་ཤོད་ཀྱི་ན་ཟེར་ན་ར་ད་ང་ཅེ་མུ་མཐུད་དུ་ཅིག་ཤོད་ཟེར་གོ། ད་ཡིན་ན་གནད་དོན་འདྲ་མུ་མཐུད་དུ་ཁ་རྩང་གི་གནད་དོན་འདྲ། ད་སྤྱིར་གི་རྡུང་ནོ་ལ་ཁ་ཅིག་ཙིག་ཟིག་རྩ་ལས་འགྲོ་སྒྲུབ་གོ་གི་ཡ། གི་མགོ་ནས་སྤྱིར་གི་ད་ཅི་ད་འདི་ཞིག་གི་ཚང་མ་གི་སྣ་ལམ་མ་བྱང་དོན་ནོར་བུ་ན། འདི་ཞིག་གི་མགོ་འདྲེན་གི་སྒྲ་དེ་ཞིག་གི་ཁུར་གི་ཁྱད་ཆོས་ར་ད་རེད། དེ་མགོ་གི་ད་ཏང་ར་ར་ད་ཏ་ར་ར་ད་ཏ་ར་ཟེར་གོ་དེ་ཞིག་གི་མ་ར་དེ་ལ་ཏོ་རེ་ཟེར་ནི་རེད། དེ་ལ་ཁ་མ་ར་ཐོན་གི་མེད་ཁེ། དེ་ལ་ཁ་མ་ཐོན་ན་བསམ་ཚུལ་དེ་བ་རེ་ནི་ཞིག་ཟིག་རྩ་ལས་འགྲོ་གྲུབ་མ་སྒྲུབ་གོ། དེ་ངས་ཁྱོད་ཁ་རྩང་བཤད་ནོ་སྒྲ་རང་སྐུད་པ་ཧ་ནུ་ལ་ཁ་མཉམ་གཅིག་ག་བརྒྱབ་ན་ང་ན་སྒྲ་མི་སྙན་ནོ། ཁུར་གཉིས་ཀ་མཉམ་གཅིག་ག་བ་ཁུར་གཉིས་ཀ་ཁྱིམ་ཚང་གཅིག་གི་མིན་ནོ་ནི་རེད། དེ་གཉིས་ཀ་མཉམ་གཅིག་ག་ཁེ་སོང་དེ་སྤྱིར་ཁི་ན་ནང་སྙན་ནི་མ་རེད། དེ་གི་ང་བཞིན་ཙིག་ཟིག་ཅིག་དེ་ལ་ཁ་དོ་སྣང་འགྲོ་ཡིན་ནོ་ཙིག་གི་མ་འདང་ད་བསམ་གྱི་ཟིག་རེད། རེད། ཐུགས་རྗེ་ཆེ། རྒན་གསང་བདག་ལགས། ཨོ་རེད། ད་གོང་གི་བསམ་འཆར་དང་གཅིག་མཐུན། གཙོ་བོ་ཡིན་ན་ད་རྡུང་རྩལ་གི་ལ་ཀ་ནས་ཇ་དག་མོ་ཡོང་རྒྱུ་ད་ད་ལྟ་ཤེས་གི་མཉམ་པར་རེ་འཇོག་རྒྱུ་རེ་བ་ཡིན། རེད། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་23པ་འདི་ལ་རྒྱལ་ཕམ་གྱི་སྟེང་ཐག་གཅོད་རོགས། འགྲན་ཞུགས་ཨང་རྟགས་23པ། སྐབས་ཐོག་འདི་རང་གི་ཚོར་བ་ཆི་མོ་རེད། ཞིག་འཚབ་གོ་གི། རེད། རྒན་རྣམ་པ་གཉིས་ཀྱིས་རྒྱལ་ཕམ་གྱི་སྟེང་ཐག་གཅོད་རོགས། ཡང་ར་ཡང་གི་གྲོས་ཁ་བསྡུར་གོ་འདི་དགེ་རྒན་གཉིས་ཀྱིས་ཁྱོད་ཞིག་གདེང་འཇོག་ཡེད་གོ་ནོ་དག་རེད། རེད་ལ། དེ་གི་འདང་ན། གལ་སྲིད་ཁྱོད་ད་ཐེངས་འགྲན་རིམ་འདིའི་ཁྲོད་ནས་འགྲན་ཕམ་འདྲ་བཟོ་བྱུང་བཏང་ན། རྗེས་མ་བཟོ་ཡང་བསྐྱར་ཞུགས་རྒྱུ་ངའི་རེ་བ་ཡིན་གོ། ཁྱོད་བླངས་ནོ་གི་སྐད་གི་གདངས་ར། དེ་ག་ཚང་མ་ང་རང་ཉིད་ལ་མཚོན་གྱི་ན་ཧ་ཅང་དགའ་གི། དེ་གི་འདང་ན་གསེར་ས་ན་ཡོད་ན་འོད་ལག་ན་མ་འཕྲོ་ནི་རེད། འདི་ངས་ཁྱོད་རྒྱལ་ཕམ་སྟེང་ཐག་མ་བཅད་གོང་གི། ཆི་ཟེར་གོ་ནི་རེད། འགྲན་ཕམ་བྱུང་སོང་ནོ་གི་སྐད་ཆ་ཡིན་གོ། ཡིན་ཡང་ཁྱོད་ཟིག་གི་འགྲན་རྒྱལ་བྱུང་ན་ར་ཐང་། དགེ་རྒན་རྣམ་པ་གཉིས་ཀ། བློ་བཟང་བཀྲ་ཤིས། ད་ང་གཉིས་ཡང་ལ་ཡང་གི་བཅོས་ཤི། ད་གཙོ་བོ་ཁྱོད་རྨང་གཞི་ཙིག་ཟིག་ཧྲ་གི། ད་གོང་ནས་བཤད་གོ་ནོ་གི་རེ་བ་དེ་ཚང་མ་སེམས་ན་བཟུང་། དེ་ལྟ་ན་ད་ང་གཉིས་ཀྱིས་ད་ཐེངས་ཁྱོད་གོ་སྐབས་ཟིག་སྟེར། རེད། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་23པ་འདི་གིས་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་ཐོག་མའི་འགྲན་བསྡུར་ཁྲོད་ནས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་ཐོབ་སོང་སྟེ། ང་ཚོ་ཚང་མས་ཡང་བསྐྱར་ཁུར་གེ་རྟེན་འབྲེལ་ཞུ། བཀའ་དྲིན་ཆེ། རེད། འགྲན་ཞུགས་ཨང་རྟགས་24པ། ད་ཐེངས་ཀྱི་འགྲན་བསྡུར་འདིའི་ཁྲོད་ནས། ཁྱོད་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་ཀྱི་དཔང་ཡིག་འདི་ཐོབ་ཐལ། དྲ་ར། ད་དགེ་རྒན་རྣམ་པ་གཉིས་ཀྱིས་ཞིག་དུས་ཚོད་མང་ང་ཟིག་གི་ནང་གྲོས་ཁ་བསྡུར་རེས་ད་ལྟ་ཁྱོད་ད་ཐེངས་འདིའི་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་ཀྱི་དཔང་ཡིག་འདི་བྱིན་ནི་རེད་ལ། དེ་གི་སྟེང་ན་ཁྱོད་རང་ཉིད་ལ་ཡིན་གྱི་ན། ད་བསྐྱར་འགྲན་འདིའི་ཁྲོད་ནས་ཡང་རང་གིས་འབད་པ་ར་བརྩོན་པ་ཡིན་རྒྱུ་འདི་ཧ་ཅང་གལ་ཆེན་པོ་རེད་ལ། དེ་གི་ན་སྐབས་ཐོག་འདི་རང་གི་སེམས་ཀྱི་ཚོར་བ་ཆི་མོ་རེད། བཤད་ན་འདོད་ནོ་གི་སྐད་ཆ་ཆི་ཟིག་གི་དེ་ཅིག་བཤད་ན། རེད། བཀའ་དྲིན་ཆེ། རང་ག་བཤད་ན་འདོད་ནོ། རྗེས་ཕྱོགས་ཐེངས་གཅིག་མ། དགེ་རྒན་རྣམ་པ་གཉིས་ཀྱི་འདི་ནས་བཤད་གོ་ནོ་གནད་དོན་དེ་དང་གཞིར་བཟུང་ད་དུ་རང་ཉིད་ཀྱི་མུ་མཐུད་དུ་འབད་པའི་རྒྱུ་རེ་ཡོད། བཀའ་དྲིན་ཆེ། རེད། རྟེན་འབྲེལ་ཞུ། རྟེན་འབྲེལ་ཞུ། རེད། གྲོགས་རྣམ་པ། གཞུག་ནས་འགྲན་ཞུགས་ཨང་རྟགས་24པ་གར་སྟེགས་སུ་ཕེབས་རོགས། ཨོ། འདིར་བཞུགས་ཀྱི་བཀུར་འོས་པའི་དགེ་རྒན་རྣམ་གཉིས་དང་འདིར་བཞུགས་ཀྱི་ལྟད་མོ་ལྷན་རྒྱས་ཚང་མ་སྐུ་ཁམས་བཟང་། ང་ནི་འགྲན་ཞུགས་ཨང་རྟགས་24བ་ཕ་ཡུལ་རྨ་ཆུ་ནས་ཐོན་པའི་རྡུང་ལེན་པ་གུ་རུ་ཚེ་བརྟན་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་ལ། ཁྱོད་ཚོའི་སྤོབས་པ་བྱ་རྒྱལ་རྒོད་པོ་འདྲ་ཟེར། བཀའ་དྲིན་ཆེ། སྔོན་དབྱངས་སུ་སྤྲིན་དཀར་ལང་ལོང་རྒྱུ། བྱ་རྒྱལ་རྒོད་པོའི་སྤོབས་པའི་གཤོག་རྩལ་ངོམ་མེ། གནས་འདིར་འཛོམས་པའི་གངས་ཅན་གསར་རྒོད་ཚོ། ཨ་ཞང་རྒྱ་ལོ་ལོ། ཁྱོད་ཚོའི་སྤོབས་པ་བྱ་རྒྱལ་རྒོད་པོ་འདྲ། སྤང་ལྗོངས་སྔོན་མོ་རྟ་མཆོག་བང་རྩལ་ངོམ། བང་རྩལ་ཆེན་པོ་ནམ་མཁའི་གློག་དང་མཚུངས། གནས་འདིར་འཛོམས་པའི་གངས་ཅན་གསར་རྒོད་ཚོ། ཨ་ཞང་རྒྱ་ལོ་ལོ། ཁྱོད་ཚོའི་རྣམ་རིག་རྟ་མཆོག་བང་ལས་སྐྱེས། སྔོན་དབྱངས་སུ་སྤྲིན་དཀར་ལང་ལོང་རྒྱུ། བྱ་རྒྱལ་རྒོད་པོའི་སྤོབས་པའི་གཤོག་རྩལ་ངོམ་མེ། གནས་འདིར་འཛོམས་པའི་གངས་ཅན་གསར་རྒོད་ཚོ། ཨ་ཞང་རྒྱ་ལོ་ལོ། ཁྱོད་ཚོའི་སྤོབས་པ་བྱ་རྒྱལ་རྒོད་པོ་འདྲ། སྤང་ལྗོངས་སྔོན་མོ་རྟ་མཆོག་བང་རྩལ་ངོམ་མེ། བང་རྩལ་ཆེན་པོ་ནམ་མཁའི་གློག་དང་མཚུངས། གནས་འདིར་འཛོམས་པའི་གངས་ཅན་གསར་རྒོད་ཚོ། ཨ་ཞང་རྒྱ་ལོ་ལོ། ཁྱོད་ཚོའི་རྣམ་རིག་རྟ་མཆོག་བང་ལས་སྐྱེས། ཨ་ཞང་རྒྱ་ལོ་ལོ། ཁྱོད་ཚོའི་རྣམ་རིག་རྟ་མཆོག་བང་ལས་སྐྱེས། བཀའ་དྲིན་ཆེ། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་24བ་འདི་དཔྱད་བརྗོད་རེ་སྤེལ་རོགས། ཨོ་ཡ། རྡུང་ལེན་མཁན་གུ་རུ་ཚེ་བརྟན། ངོ་མ་ཡག་པ་བླངས་ཐལ། དགེ་བ་སོགས་ཁག་ཞིག་གི། མྱི་སྐུ་ནི་འདི་སྤྱིར་ན་ར་ཨེ་བཟོ་གི་གླུ་འདི་མྱི་གི་སེམས་མ་ཟུག་ནོ་གི་གླུ། མགྱོགས་པ་དང་མཐོན་པོ་དང་དམའ་མོ་དང་འཇམ་པོ་གི་ནང་གི་དམའ་མོ་དང་འཇམ་པོ་ཡིན་ནོ་ཁོ་ཐག་ཡིན་ནི་རེད། བ་གི་དེ་ད་ངོ་མ་ང་ཚོ་ཞིག་སེམས་གི་གཏིང་ནས་མྱོང་ཚོར་ཡིན་ནི་རེད། ད་མགྱོགས་པ་ཅན་པོ། སྤྲོ་སྐྱིད་ཅན་པོ། གདེང་ཆ་ཅན་པོ་ད་གནས་སྐབས་ཀྱི་ཚོར་བ་ཙམ་ཡིན་ནི་རེད། འོན་ཀྱང་མྱི་གི་ཞིག་སེམས་གཏིང་ང་ཟུག་ནོ་ད་ལྷོད་མོ་ཡི་ལེན་གོ་འདི་ཅན་པོ་ཡིན། དེ་སྟབས་ཀྱི་ཞེ་གི་ཁྱེད་ཡག་པ་བླངས་ཐལ། ཞེ་གི་བཀའ་དྲིན་ཆེ། དེ་གི་ད་སྒྲ་གཏོང་ནོ་ལ་ཁ་ནས་ཙི་གེ་རེ། སྔོན་མ་གི་རྒན་དུ་བེ་གི་གཏོང་ནི་རེད། དེ་སྟབས་ཀྱི་བ་གི་ཞེ་གི་སྔོན་ན་རྩ་བ་གཏོང་ནི་རེད། ད་དེ་མ་མཐོ་ལེན་གཏོང་ན་ཞེ་གི་དེའི་ཕྱོགས་ག་འབད་པ་ཡི་ད་འོང་ཅིག་ཇེ་བཟང་ཇེ་ལེགས་གཏོང་རྒྱུ། དེ་ཞེ་གི་རེ་བ་ཡིན། བླངས་ནོ་ཞེ་གི་བཤད་རྒྱུ་ཟིག་མེད་གི། ཐུགས་རྗེ་ཆེ། རྒན་གསང་བདག་ལགས། ཨོ་རེད། ད་ཁོང་གི་བསམ་འཆར་དང་གཅིག་མཐུན་ཡིན། ཞེ་གི་ལྷོད་ཤ་ལྡན་ནི་ཟིག་བླངས་ཐལ། ད་གདོང་ཚིག་གི་ལ་ཀ་ནས་ད་རུང་ཅིག་ཇ་དག་མོ་ཟིག་བྱུང་སོང་ན་ད་ཞེ་གི་ཧྲ་རྒྱུ་རེད། ཐུགས་རྗེ་ཆེ། དེས་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པས་འགྲན་ཞུགས་ཨང་རྟགས་24བ་འདི་གི་རྒྱལ་ཕམ་གི་གཏམ་ཐག་གཅོད་རོགས། ཞེ་གི་ཅི་གོ་གི། ད་བ་གི་ཚང་མ་རེ་བ་ཡོད་གི། ད་དེ་ང་གཉིས་ཅི་མི་དགོས་གི། གཅིག་གི་གཅིག་གཉིས་གི་ནང་གཅིག་བལྟས་ན་ཞིག་རྟེན་འབྲེལ་བྱེད་ཆོག། རེད། ཡ། ཁྱེད་གཉིས་གཅིག་གི་གཅིག་གི་གཉིས་གི་ནང་བལྟས་བསྡད་ནོ་གི་འབྲས་བུ་ཆི་ཟིག་རེད། ཤོད་ལ་དང་། འབྲས་བུ་ངའི་ལག་གི་འདི་ཡིན། ཐུགས་རྗེ་ཆེ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་24བ་གུ་རུ་ཚེ་བརྟན་འདི་ཡིན་གྱི་ན། ཐེངས་འདིའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་འདི་གི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་འདིའི་རྣམ་པར་རྒྱལ་བསྡད་དང་། བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་དཔང་ཡིག་ཐོབ་ད། ཚང་མས་དགའ་བསུ་ཟིག་གནང་རོགས། ཐུགས་རྗེ་ཆེ། ཡ། འགྲན་ཞུགས་ཨང་རྟགས་24བ་རེད་ལ། གུ་རུ་ཚེ་བརྟན། སྐབས་ཐོག་ནས་ཡིན་གྱི་ན། བསྐྱར་འགྲན་དཔང་ཡིག་འདི་ཚོ་ཅིག་ལྗིད་མོ་ལྗིད་མོ་ཟིག་རེད་ལ། ཡང་མོ་ཡང་མོ་ཟིག་རེད། ཡང་མོ་ཡང་མོ་ཟིག་རེད། ཡང་མོ་ཡང་མོ་ཟིག་རེད་ལ། རེད། སྤྱིར་ཀ་ར་ཨ་ཨ་ལན་འདྲ་ཚིག་ཨ་ཚིག་ལན་རེ་མ་ཅིག་མི་ཡོང་ནོ་འདི་སྤྱིར་ཀ་ར་ས་རྨ་ཆུ་ར་ཀླུ་ཆུ་གི་མྱི་གི་ཁྱད་ཆོས་ཡིན་ཟེར་ཀ་ར། དེ་རིང་ཁྱེད་ང་རེ་མ་རེ་མ་ལན་ཟིག་སྟེར་ནོ་བཀའ་དྲིན་ཆེ་གོ། བཀའ་དྲིན་ཆེ། རྟེན་འབྲེལ་ཞུ་ཡ། ཐེངས་རྗེས་མ་གི། འོ་ད་དགོངས་དག་ཞུ། སྐབས་ཐོག་ནས་ཡིན་གྱི་ན་ཁྱོད་རང་གིས་ཅིག་སེམས་ཚོར་འདྲ་བཤད་རྒྱུ། སྐད་ཆ་འདྲ་བཤད་རྒྱུ་ཨེ་ཡོད། འདིར་བཞུགས་ཀྱི་དགེ་རྒན་རྣམ་གཉིས་དང་ལྟད་མོ་ཚང་མ་བཀའ་དྲིན་ཆེ། ད་ག་རང་ཉིད་ལ་འཛུགས་ཀྱི་ཅིག་སྤྱིར་བཏང་གི་ཅིག་ཚོང་ལས་རང་བཞིན་ཅན་གྱི་འདི་མོ་གི་འགྲན་བསྡུར་ཆེ་མ་ཆུང་གསུམ་མང་རེ་ཞུགས་མྱོང་། འོན་ཀྱང་སྐབས་བདུན་པ་གི་འགྲན་བསྡུར་འདི་ཞུགས་ནོ་ཐོག་དང་པོ་ཡིན། དེ་ན་འདེམས་ཐོན་གི་དཔང་ཡིག་འདི་ཐོབ་ནོ་དགའ་གི་ཡོད། བཀའ་དྲིན་ཆེ། རྟེན་འབྲེལ་ཞུ། དེ་ན་ཐེངས་རྗེས་མ་གི་བསྐྱར་འགྲན་གི་སྐབས་བ་ཐུག་ཡ། རྟེན་འབྲེལ་ཞུ། གཞུག་ནས་འགྲན་ཞུགས་ཨང་རྟགས་26པ་གར་སྟེགས་སུ་ཕེབས་རོགས། འོ། འདིར་བཞུགས་ཀྱི་དཔྱད་འདེམས་དགེ་རྒན་རྣམ་པ་དང་རྒྱ་ཆེ་བའི་ལྟད་མོ་བ་རྣམ་པ། དེ་མིན་དྲ་ལམ་ན་གཟིགས་བཞིན་པའི་བོད་རིགས་སྤུན་ཟླ་རྣམ་པ། ཁྱེད་རྣམ་པའི་སྐུ་ཁམས་བཟང་། ང་ནི་ཀླུ་ཆུ་འགྲན་ཁུལ་ནས་ཐོན་པའི་ཨང་རྟགས་26པ་རྡུང་ལེན་པ་ལྷ་མོ་སྐྱབས་ཡིན། ངས་ཐེངས་འདིའི་ལེན་བྱེད་ཀྱི་རྡུང་ལེན་གྱི་ཁ་བྱང་ལ་ཁུ་བྱུག་ལགས་ཟེར། ཚང་མས་ཐུགས་འདུན་དང་མཐུན་པའི་བཀྲ་ཤིས་སྨོན་འདུན་ཞུ། བཀའ་དྲིན་ཆེ། ཁུ་བྱུག་ལགས། ཁུ་བྱུག་ལགས། ཁུ་བྱུག་ལགས་ཡ་ཡ། ཁར་སང་ཁྱེད་ལ་རང་སྨོན་ནས་ཆེ་བའི། དབྱར་གསུམ་ལྕགས་ཡི་འབྲུག་མཁའ་གི་ནས་གྲགས། དབྱར་གསུམ་ལྕགས་ཡི་འབྲུག་མཁའ་གི་ནས་གྲགས། དེ་རིང་ཟམ་ཟབ་གྲོང་ཁྱེར་ཁྲོད་ནས། མཐའ་ཡས་པའི་སྤང་ལྗོངས་ཀུན་ལ་ཚེ་སྲོག་རྒྱས་ལོ། ཚེ་སྲོག་རྒྱས་ལོ། ཁུ་བྱུག་ལགས། ཁུ་བྱུག་ལགས། ཁུ་བྱུག་ལགས་ཡ་ཡ། ཁར་སང་ཁྱེད་ལ་རང་སྨོན་ནས་ཆེ་བའི། དྭངས་གསལ་གྱི་ཆུ་ཕྲན་མྱུ་གུ་ལས་གསལ། དྭངས་གསལ་གྱི་ཆུ་ཕྲན་མྱུ་གུ་ལས་གསལ། དེ་རིང་ཁྱོད་ཅག་ཡང་ཉན་ཁྲོད་ནས། མཐའ་ཡས་པའི་སྤང་ལྗོངས་ཀུན་ལ་ཚེ་སྲོག་རྒྱས་ལོ། ཚེ་སྲོག་རྒྱས་ལོ། ཁུ་བྱུག་ལགས། ཁུ་བྱུག་ལགས། ཁུ་བྱུག་ལགས་ཡ་ཡ། དམའ་བ་རླུང་བུ་དང་མཐོ་བ་རི་ལས། མ་འོངས་པའི་ཐོ་རངས་རེ་སྒུག་ལ་ཡ། མ་འོངས་པའི་ཐོ་རངས་རེ་སྒུག་ལ། ཁྱོད་ཀྱི་ཕྱོགས་འགྱུར་ཉམས་པ་མེད་པར། སྔར་ལས་ལྷག་པའི་ལེགས་སྐྱེས་སྐྱེལ་བར་ཤོག་ལོ། སྐྱེལ་བར་ཤོག་ལོ། རེད། ཐུགས་རྗེ་ཆེ། གཞུག་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་26པ་འདི་ལ་དཔྱད་བརྗོད་རེ་སྤེལ་རོགས། ཨོ་ཡ། འགྲན་ཞུགས་པ་ལྷ་མོ་སྐྱབས། སྤྱིར་བླངས་ནོ་ཞིག་ཧྲ་གི། ད་ངའི་བསམ་འཆར་ཟིག་བཤད་ན། གཅིག་ཁྱོད་ལེན་རྒྱུ་གི་སྤོབས་པ་ཙི་ཙི་ཟིག་ཞུམ་འདུག་གི། དེ་རང་གི་སེམས་གི་གན་ཟིག་རེད། གནད་དོན་ཟིག་རེད། དེ་སྤོབས་པ་ནི་ཐོག་དེ་གཙོ་བོ་ཡིན་རྒྱུ་རེད། དེ་རེད་བ། ད་ཁྱོད་སྒྲ་ཡར་ར་མཐོ་ས་བླངས་ན། ཞིག་གི་དག་ཆ་ལ། དེ་ལ་ག་ནས་ད་རུང་ཅིག་མི་འདང་ས་ཡོད་གི། སྤྱིར་ཞིག་གི་ཁྱོད་རྡུང་ལེན་གི་ རྨང་གཞི་ཆ་རྐྱེན་ཧྲ་གི། རེད། ཐུགས་རྗེ་ཆེ། རྒན་ཁོ་བསྟན་ལགས། ཨོ་ཡ། ད་གོང་གི་དགེ་རྒན་གིས་གསུང་གོ་ནོ་དེ། དེ་ད་རྡུང་ནོ་ལ་ཁ་ནས་ཁ་རྩང་དེ་ན་ཞིག་ཇེ་བཟང་སོང་གི། ཁ་རྩང་ཙི་གེ་ཟིག་དག་ཆ་ལ་ཁ་གོ་མེད་ད། ཁ་རྩང་དེ་ན་ཞིག་ཇེ་བཟང་སོང་གི། དེ་གི་བླངས་ནོ་ལ་ཁ་ཙི་གེ་འཚབ་གོ། ད་གོང་གི་དགེ་རྒན་ཞིག་གི་ནོ་སྤོབས་པ་ལ་ཁ་ཟིག་ན་ཚིག་དང་པོ་བླངས་དུས་ཅིག་གི་ཅིག་ཨེ་ར་ཅིག་མ་ཐོན་ད། ཡིན་ན་ཡང་གཉིས་པ་གསུམ་པ་བླངས་ནོ་བལྟས་ན་ཞིག་གི་ཁྱོད་ཅིག་རང་གི་རྨང་གཞི་ར་ད་ཞིག་གི་ཧྲ་ནོ་ཞིག། ལྷག་པར་དུ་ཤོ་ལོ་ཀ་གསུམ་པ་ལེན་གོ་དུས་ཞིག་གི་ད་ཐག་སོ་ཡོང་ད། གཙོ་བོ་སེམས་གི་ད་ཞིག་གི་གལ་ཆེན་རེད། ད་རྡུང་ལེན་འགྲན་བསྡུར་དྲང་མོ་བཤད་ན་ད་ང་ཚོས་རང་ཅིག་བརྒྱུད་རིམ་ཙམ་ཟིག་རེད། འགྲན་བསྡུར་ནས་རྒྱལ་སོང་ཕམ་སོང་དེ་དོན་དག་ཅང་ཡོད་མ་རེད། སྤྱིར་གི་ཅིག་རང་གི་གླུ་ལེན་ད་སོ་རང་གི་སེམས་ཁམས་ནང་འཇུག་རྒྱུ། སེམས་གི་ལེན་རྒྱུ་དེ་གཙོ་བོ་རེད། སེམས་གི་བླངས་ཐང་ན་འགྲན་བསྡུར་ཡིན་ན་མིན་ན་གཅིག་རེད། རང་ག་མཚོན་ན་དེ་སྟབས་གི་གླུ་ལེན་གོ་དུས་ཅིག་ཕྱོགས་ཆ་གཞན་པ་བསམ་བློ་མི་གཏོང་བ་ཞིག། གླུ་རྐྱང་རྐྱང་བསམ་བློ་གཏོང་རྒྱུ་ན་ཞིག་གི་ཧྲ་གི་བསམ་གི། རྨང་གཞི་ར་ད་ཞིག་ཧྲ་གི་བསམ། རེད། ཐུགས་རྗེ་ཆེ། མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་26པ་འདི་ལ་རྒྱལ་ཕམ་གྱི་སྟངས་རྟགས་གཅོད་རོགས། ད་འུ་ཆོ་ཚང་མ་གིས་ཤེས་ནི་རེད། འགྲན་བསྡུར་ཟིག་ཡིན་ན་རྒྱལ་ཕམ་ཡོད་ནོ་དེ་འུ་ཆོ་སྲིད་པ་དཔེ་གི་འགྲོ་ལུགས་རེད། དེ་གི་ནང་ན་འགྲན་བསྡུར་འདིའི་ཁྲོད་ནས་བྱུང་ནོ་གི་རང་གི་ཉམས་མྱོང་ར་འདིའི་ཁྲོད་ཀྱི་སློབ་སྦྱོང་འདིར་ཀ་རང་ཉིད་ཀྱི་ལག་ཆ་ཡིན་ད་བཏང་ནས་རྗེས་ཕྱོགས་ཡིན་ན་ཆོག་གི། ཡང་ན་མ་འོངས་པ་གི་རང་ཉིད་ཀྱི་གླུ་ལེན་སྒྱུ་རྩལ་གྱི་ལམ་ཁ་འདི་བཀོད་རྒྱུ་འདི་འུ་ཆོ་འགྲན་བསྡུར་གྱི་ཁྲོད་ནས་རང་གིས་བྱུང་ནོ་གི་སློབ་སྦྱོང་གི་གྲུབ་འབྲས་རེད། དེ་གི་ན་མཚམས་འདི་ནས་དཔྱད་འདེམས་དགེ་རྒན་རྣམ་པ་གཉིས་ཀྱིས་འགྲན་ཞུགས་ཨང་རྟགས་26པ་འདི་ལ་རྒྱལ་ཕམ་གྱི་སྟངས་རྟགས་གཅོད་རོགས། ཨོ་ཡ། འགྲན་ཞུགས་པ་ལྷ་མོ་སྐྱབས། ད་ང་གཉིས་ཀྱིས་ཡང་ར་ཡང་གི་གྲོས་བྱས་ནོ་གི་གཞུག་ནས་ཡིན་གྱི་ན། ད་ཁྱོད་རྒྱལ་ཕམ་གི་སྟངས་རྟགས། ཁྱོད་ལ་རྟེན་འབྲེལ་ཞུ། རེད། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་26པ་འདི་གིས་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་ཀླུ་ཆུ་འགྲན་ཁུལ་འདི་ནས་བསྐྱར་འགྲན་ལ་ཞུགས་རྒྱུ་གི་གདན་ཐོབ་ཤོག་ཡིག་ཐོབ་སོང་ནོ་འདི་འུ་ཆོ་ཚང་མས་ཡང་བསྐྱར་ཁིར་གེ་རྟེན་འབྲེལ་ཞུ། རེད། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་26པ། ད་ངས་ད་ཅི་གོང་ནས་བཤད་བཞིན་པ་དེ་ཡིན། འགྲན་བསྡུར་ཟིག་ཡིན་ན་རྒྱལ་ཕམ་ཡོད་ནོ་དེ་འུ་ཆོ་སྲིད་པ་དཔེ་གི་འགྲོ་ལུགས་རེད། དེ་གི་ནང་ད་ཐེངས་གི་འགྲན་བསྡུར་འདིའི་ཁྲོད་ནས་ཁྱོད་རང་གི་འགྲན་རྒྱལ་བྱུང་སྟངས་ཟིག་རེད། དེ་གི་ན་སྐབས་ཐོག་འདི་རང་གི་སེམས་ཚོར་ཆི་མོ་རེད། ཞིག་སྐྱིད་པོ་ཟིག་རེད། སྐྱིད་པོ་ཟིག་རེད། ཚོར་བ་འདྲ་འདྲ་ཞིག་སྐྱིད་པོ་ཟིག་རེད་ལ། དེ་གི་ན་སྐབས་ཐོག་འདི་རང་གིས་བཤད་ན་འདོད་ནོ་གི་སྐད་ཆ་ཆི་ཟིག་ཡོད་གི། སྐད་ཆ། ཐོག་མར་འདི་ནས་རང་གི་དྲིན་ཆེན་ཕ་ལོ་གཙོ་བྱས་པའི། ཐེངས་འདིར་ང་ལ་ཐུགས་ཁུར་དང་རྒྱབ་སྐྱོར་གནང་མཁན་གྱི་གྲོགས་པོ་གྲོགས་མོ་དག་ལ། སྙིང་ཐག་ནས་བཀའ་དྲིན་ཆེ་ཞུ་བ་ཡིན། རེད། བཀའ་དྲིན་ཆེ། རྟེན་འབྲེལ་ཞུ། འགྲན་ཞུགས་རྡུང་ལེན་པ་དང་དཔྱད་འདེམས་དགེ་རྒན་རྣམ་པ་བཀའ་དྲིན་ཆེ། བདེ་མོ་ངག་གི་སྒོ་འཕར་ཕྱེས་ཏེ་སྙན་འགྱུར་སྐད་ཀྱི་གདངས་དབྱངས་བསྐྱེད། ལྡེམ་མྱུར་སོར་མོའི་རྩལ་བརྒྱ་བཏོན་ཏེ་སྒྲ་སྙན་འབྲུག་མགོའི་རྒྱུད་སྐུད་དཀྲོལ། རེད། གྲོགས་རྣམ་པ། ད་ལྟ་ཛ་དྲག་གི་འགྲན་བསྡུར་བརྒྱུད་ནས་མཚོ་སྔོན་ཞིང་ཆེན་མི་རིགས་མཐུན་སྒྲིལ་ཡར་ཐོན་སྔོན་ཐོན་ཁུལ་གསར་འཛུགས་བྱ་བའི་འགོ་ཁྲིད་ཚན་ཆུང་གཞུང་སྒྲུབ་ཁང་དང་། མཚོ་སྔོན་ཞིང་ཆེན་རྒྱང་སྒྲོག་བརྙན་འཕྲིན་ཅུས། མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་མཉམ་འབྲེལ་སྒོས་བསྒྲུབས་པའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་ཡོངས་སུ་མཇུག་བསྒྲིལ་ཏེ། བསྐྱར་འགྲན་ལ་ཞུགས་པའི་གདན་ཐོབ་རྡུང་ལེན་མཁན་དག་བདམས་ཐོན་བྱུང་ཡོད། རེད། གྲོགས་རྣམ་པ། གཞུག་ནས་ང་ཚོས་བསྐྱར་འགྲན་ལ་ཚུད་པའི་གདན་ཐོབ་རྡུང་ལེན་མཁན་དག་གར་སྟེགས་སུ་བསུ་རྒྱུ་ཡིན། ཚང་མས་དགའ་བསུ་གནང་རོགས། ཁོ་ཚོ་ནི་འགྲན་ཞུགས་ཨང་རྟགས་5པ་རྟ་མགྲིན་རྡོ་རྗེ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་6པ་ལྷ་མོ་དོན་གྲུབ། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་7པ་རྟ་མགྲིན། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་8པ་རིག་འཛིན་ལྷ་མོ། རྟེན་འབྲེལ་ཞུ། གར་སྟེགས་སུ་ཕེབས་རོགས། འགྲན་ཞུགས་ཨང་རྟགས་13པ་བསོད་ཐར། འགྲན་ཞུགས་ཨང་རྟགས་14པ་ཚེ་རིང་སྐྱབས། འགྲན་ཞུགས་ཨང་རྟགས་15པ་སྐལ་བཟང་བཀྲ་ཤིས། འགྲན་ཞུགས་ཨང་རྟགས་17པ་ཚེ་རིང་སྒྲོལ་མ། འགྲན་ཞུགས་ཨང་རྟགས་19པ་སྒྲོལ་མ་སྐྱབས། གར་སྟེགས་སུ་ཕེབས་རོགས། རྟེན་འབྲེལ་ཞུ། འགྲན་ཞུགས་ཨང་རྟགས་10པ་རྟ་མགྲིན་ཚེ་བརྟན། འགྲན་ཞུགས་ཨང་རྟགས་11པ་ཚེ་རིང་བཀྲ་ཤིས། འགྲན་ཞུགས་ཨང་རྟགས་12པ་བྱམས་པ་སྐྱབས། རྟེན་འབྲེལ་ཞུ། གར་སྟེགས་སུ་ཕེབས་རོགས། འགྲན་ཞུགས་ཨང་རྟགས་21པ་དཀོན་མཆོག་སྐྱབས། འགྲན་ཞུགས་ཨང་རྟགས་23པ་བློ་བཟང་བཀྲ་ཤིས། འགྲན་ཞུགས་ཨང་རྟགས་24པ་མགུ་རུ་ཚེ་བརྟན། འགྲན་ཞུགས་ཨང་རྟགས་26པ་ལྷ་མོ་སྐྱབས་བཅས་རེད། ཚང་མ་རྟེན་འབྲེལ་ཞུ། ལྷག་བསམ་འཁོལ་བའི་ངང་ནས་རྟེན་འབྲེལ་ཞུ། བཀའ་དྲིན་ཆེ། ལག་སོར་མོ་བར་ནས་རྒྱུད་སྐུད་མི་ལྷོད་ལྷང་ལྷང་ལྷང་། ངག་མགྲིན་པའི་ལམ་ནས་གླུ་སྐད་མི་འགག་སང་སང་སང་། གྲོགས་པོ་རྣམ་པ། མཚོ་སྔོན་ཞིང་ཆེན་མི་རིགས་མཐུན་སྒྲིལ་ཡར་ཐོན་སྔོན་ཐོན་ཁུལ་གསར་འཛུགས་བྱ་བའི་འགོ་ཁྲིད་ཚན་ཆུང་གཞུང་སྒྲུབ་ཁང་དང་། མཚོ་སྔོན་རྒྱང་སྒྲོག་བརྙན་འཕྲིན་ཅུས། མཚོ་སྔོན་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་མཉམ་འབྲེལ་གྱིས་བསྒྲུབས་པའི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་ཀླུ་ཆུ་འགྲན་ཁུལ་གྱི་འགྲན་བསྡུར་ད་ལྟ་ཡོངས་སུ་མཇུག་རྫོགས་པ་ཡིན། ཐེངས་རྗེས་མར་ང་ཚོ་འབར་ཁམས་འགྲན་ཁུལ་ནས་མཇལ་ཡོང་། གྲོགས་པོ་རྣམ་པ། སྐུ་ལུས་བདེ་ཐང་བསམ་དོན་ལྷུན་གྲུབ་ཡོང་ཤོག། བདེ་མོ། གྲོགས་པོ་རྣམ་པ། བཀྲ་ཤིས་བདེ་ལེགས།